ܦܪ̈ܓܢܐ ܝܩܝܪ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، ܦܣܝܩܘܡܐ ܕ20 ܟܢܘܢ ܩܕܡܝܐ، ܫܢܬܐ 2015، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܒܝܟܘ ܒܡܠܟܘܬܐ ܕܣܘܝܕܢ، ܥܡ ܚܕܐ ܝܩܝܪܬܐ ܐܬܘܪܝܬܐ، ܚܕܐ ܟܬܒܬܐ ܚܩܝܪܬܐ، ܕܡܘܕܟܪܢ ܫܡܐ ܚܕܟܡܐ ܓܗ̈ܐ، ܥܕܢܐ ܕܥܒܝܕ ܠܝ ܬܦܩܬܐ ܡܢ ܩܕܡ ܥܕܢܐ ܥܡ ܡܠܦܢܐ ܪܒܝ ܥܒܕܝܫܘܥ ܡܠܟܘ. ܐܝܐ ܡܝܩܪܬܐ ܝܠܗ ܣܘܙܢ ܝܘܣܦ ܩܨܪܝܬܐ، ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ. ܘܐܚܢܢ ܚܩܪܐ ܘܐܝܩܪܐ ܝܠܗ ܩܐܠܢ، ܩܐ ܕܦܐ ܕܗܓܝܢܐ ܐܬܘܪܝܐ ܕܥܒܕܚ ܬܦܩܝܬܐ ܡܢ ܗܕܟܐ ܐܢܫ̈ܐ ܝܠܝܦ̈ܐ، ܐܢܫ̈ܐ ܟܫܝܪ̈ܐ ܓܘ ܚܩܠܐ ܕܣܦܪܝܘܬܐ ܘܓܘ ܚܩܠܐ ܕܠܫܢܐ ܐܬܘܪܝܐ. ܕܐܢܝ ܡܠܦܢ̈ܐ ܕܒܐܬܝܐ ܝܢܐ ܘܒܬܦܩܐ ܒܝܢ ܝܢ ܐܢܝ ܕܒܪܚܫܐ ܝܘܚ ܘܬܦܩܐ ܒܝܗ. ܪܒܝܬܐ ܣܘܙܢ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܝܬܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܓܢܘܟ، ܬܘܬ ܒܣܝܡܐ ܪܒܐ. ܡܐܝܟ ܡܘܕܟܪܝ ܡܢ ܩܕܡ ܥܕܢܐ، ܚܕܘܬܢ ܘܐܝܩܪܢ ܪܒܐ ܓܘܪܐ ܝܠܗ. ܘܗܕܝܐ ܐܝܬܠܢ ܚܕܟܡܐ ܫܘܐܠ̈ܐ، ܒܚܝܠܐ ܕܐܠܗܐ ܒܬ ܩܒܠܚ ܚܕܟܡܐ ܦܘܢܝ̈ܐ ܐܠܝܗܝ. ܘܡܢܕܝ ܩܕܡܝܐ ܒܬ ܛܠܒܢ ܡܢܘܟܘܢ ܡܕܘܥܬܘܢ ܠܢ ܒܘܬ ܓܢܘܟܘܢ، ܡܢܝ ܝܬܘܢ، ܡܢ ܐܝܟܐ ܝܠܗ ܫܪܫܘܟܘܢ، ܚܕ ܡܢܕܝ ܒܘܬ ܪܗܛܐ ܕܚܝܘܬܘܟܘܢ ܘܒܝܬܘܬܘܟܘܢ. ܦܩܕܘܢ. ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܚܕܘܬܐ ܪܒܬܐ ܝܠܗ ܛܠܠܝ ܐܕܝܘܡ ܕܒܬܦܩܐ ܝܘܢ ܥܡܘܟܘܢ ܩܕܡܝܐ ܓܘ ܕܐܘܐ ܐܬܪܐ، ܘܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܩܐ ܡܝܩܪܘܬܘܟ ܩܕܡܝܐ ܠܕܐܘܐ ܫܘܫܛܐ، ܠܕܐܘܐ ܟܟܚܐ ܘܚܘܦܛܐ ܕܝܘܬ ܡܚܙܘܝܐ ܠܗ ܩܐ ܫܘܫܛܐ ܕܠܫܢܐ ܐܬܘܪܝܐ، ܝܢ ܩܐ ܡܪܕܘܬܐ ܐܬܘܪܝܬܐ ܘܣܦܪܘܬܐ ܟܠܢܐܝܬ. ܘܗܠ ܗܕܟ ܩܘܒܠܛܝܒܘܬܐ ܩܐ ܟܠܗ ܩܝܘܡ̈ܐ ܘܟܠܗ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܐܢܝ ܕܚܠܐ ܠܚܡ ܒܕܐܢܐ ܬܦܩܝܬ̈ܐ ܥܡ ܟܠܗ ܝܩܝܪ̈ܐ ܘܡܠܦܢ̈ܐ ܕܟܠ ܐܝܟܐ ܕܝܢܐ ܒܟܠ ܐܬܪ̈ܘܬܐ ܕܬܒܝܠ. ܒܣܝܡܐ ܪܒܐ. ܐܝܟ ܕܡܘܕܥ ܠܘܟ، ܐܢܐ ܝܘܢ ܣܘܙܢ ܝܘܣܦ ܚܕܒܫܒܐ ܩܨܪܝܬܐ، ܦܝܫܢ ܩܪܝܬܐ ܩܨܪܝܬܐ، ܐܘܐ ܫܡܐ ܐܬܝܐ ܠܗ ܡܢ، ܝܥܢܝ ܡܢ ܡܕܥܬܐ ܝܢ ܚܕ ܫܡܐ ܡܘܕܥܢܐ ܠܕܘܟܬܝܘܬܐ ܕܝܠܗ ܒܢܝ̈ ܒܝܬܘܬܝ، ܝܥܢܝ ܒܢܝ̈ ܒܝܬܘܬܐ ܕܫܪܫܐ ܕܒܒܝ ܕܐܢܝ، ܝܥܢܝ ܡܐܝܟܐ ܝܠܗ ܐܬܝܐ. ܓܘ، ܗܠܒܬ ܓܘ ܗܟܪ̈ܐ، ܝܥܢܝ ܡܢ ܙܒܢܐ ܕܣܒܘ̈ܬܝ، ܓܘ ܗܟܪ̈ܐ، ܓܘ ܡܬܐ ܕܠܝܙܢ. ܝܠܝܕܬܐ ܝܘܢ ܒܫܢܬܐ 1965 ܓܘ ܒܓܕܕ. ܝܥܢܝ ܐܢܐ ܗܘܝܬܝ ܝܠܗ ܓܘ ܒܓܕܕ، ܘܦܘܪܩܬܢ ܩܪܝܢܝ، ܝܥܢܝ ܙܒܢܐ ܕܥܠܝܡܘܬܐ ܘܗܠ ܬܝܡ ܦܪܩܬܐ ܒܝܬ ܨܘܒܐ ܗܪ ܓܘ ܒܓܕܕ. ܚܝܘܬܝ ܐܝܟ ܟܠܗ ܐܢܫ̈ܐ، ܐܝܟ ܟܠܗ ܐܬܘܪ̈ܝܐ، ܥܕܢܐ ܕܥܠܝܡܘܬܢ ܡܘܪܚ ܥܕܢܬܐ ܪܒܐ ܒܣܝܡܐ ܒܝܘܠܦܢܐ، ܝܥܢܝ ܐܝܟ ܡܕܪܫܝܬܐ ܕܝܘܚ ܩܪܝܐ ܓܘܗ، ܗܠ ܕܝܘܚ ܡܛܝܐ ܠܚܕ ܫܘܝܐ ܕܡܫܘܪܐ ܠܢ، ܝܥܢܝ ܡܨܠܡܘܢܐ ܡܘܕܝ ܝܘܚ ܐܚܢܢ، ܐܝܢܝ ܝܘܚ ܐܚܢܢ، ܘܒܐܝ ܥܕܢܐ ܦܝܫ ܠܗ ܦܪܫ ܐܘܪ̈ܚܬܐ ܩܡܢ، ܝܥܢܝ ܥܡ ܪܗܛܐ ܕܡܕܪܫܬܐ ܓܘܢܝܬܐ ܐܝܢ ܕܩܪܚ ܠܗ، ܐܝܬ ܗܘܐ ܠܢ، ܝܥܢܝ ܐܘܪ̈ܚܬܐ ܕܓܢܢ ܩܐ ܝܕܥܬܐ ܕܠܫܢܢ ܘܝܠܦܬܐ ܕܠܫܢܢ، ܘܗܪ ܗܕܟ ܕܙܠܢ ܘܗܠ ܐܕܝܘܡ ܝܘܡܐ ܕܝܘܚ ܗܪ ܒܗܝ ܐܘܪܚܐ ܕܝܘܠܦܢܐ. ܐܝܡܢ ܘܕܐܟܝ ܪܓܫ ܠܘܟܘܢ ܕܐܝܬܠܘܟܘܢ ܐܗܐ ܚܘܒܐ ܩܐ ܩܪܝܬܐ ܕܠܫܢܐ؟ ܐܢܐ ܚܬܝܬܐ ܝܘܢ ܩܕ ܡܚܟܝܬܐ ܝܢ ܡܨܘܬܬܐ ܝܗܘܐ ܗܪ ܥܡ ܒܝܬܐ، ܗܪ ܡܢ ܙܥܘܪܘܬܐ. ܐܝܢܐ ܩܪܝܬܐ ܕܐܠܦ ܒܝܬ ܘܩܪܝܬܐ ܕܠܫܢܐ، ܚܘܒܐ ܕܩܪܝܬܐ ܕܠܫܢܐ، ܐܝܡܢ ܪܓܫ ܠܘܟܘܢ، ܐܚܬܘܢ ܟܡܐ ܫܢ̈ܐ ܘܕܐܟܝ ܘܡܘܕܝ ܡܥܒܕܢܘܬܐ ܥܒܕ ܠܗ ܐܠܘܟܘܢ؟ ܐܝܟ ܟܠܗ، ܝܥܢܝ، ܐܝܟ ܕܐܡܪܚ ܒܝܬܘܬ̈ܐ ܐܬܘܪ̈ܝܐ، ܐܠܦ ܒܝܬ ܝܠܗ ܗܘ ܡܢܕܝ ܒܘܫ ܦܫܝܛܐ ܕܡܨܝ ܐܒܗ̈ܬܢ، ܝܥܢܝ، ܡܠܦܝ ܗܘܘ ܠܗ ܛܠܠܢ، ܝܢ ܨܠܘܬܐ ܡܪܢܝܬܐ ܡܐܟ ܕܐܡܪܝ ܗܕܟܐ. ܐܝܢܐ ܐܢܐ، ܡܬܢܝܢܐ ܪܒܐ ܓܗ̈ܐ، ܪܒܐ ܙܥܘܪܬܐ ܝܘܢ ܗܘܐ، ܝܥܢܝ ܓܘ ܒܠܟܐ ܕܥܘܡܪܐ ܕ5، 6 ܫܢ̈ܐ، ܝܢ ܐܢ ܒܘܫ ܒܨܘܪܐ ܝܢ ܚܕܟܡܐ ܒܘܫ ܙܘܕܐ ܡܢ ܗܕܟ. ܐܝܓܗ ܕܫܡܝܥܐ ܠܝ ܨܠܘܬܐ ܕܐܒܘܢ ܕܒܫܡܝܐ، ܝܥܢܝ ܐܘ ܠܫܢܐ ܣܘܪܝܝܐ ܕܦܝܫ، ܕܩܪܚ ܠܗ ܐܝܐ ܨܠܘܬܐ ܓܘ ܥܘܡܪ̈ܢܐ. ܥܘܓܒ ܠܝ، ܡܢ ܣܒܒ، ܝܥܢܝ، ܚܙܐ ܠܝ ܚܕ ܠܥܙܐ ܝܢ ܚܕ ܠܫܢܐ ܠܐ ܕܡܝܐ ܠܗܘ ܕܐܚܢܢ ܝܘܡܐܝܬ، ܝܥܢܝ، ܡܨܘܬܚ ܘܫܩܠܚ ܘܝܗܒܚ ܡܢܗ ܓܘ ܒܝܬܘܬܢ. ܐܝܡܢ ܕܒܘܩܪܝ ܐܘ ܡܘܕܝ ܠܫܢܐ ܝܠܗ، ܐܝ ܕܩܡ ܡܠܦܐ ܠܗ ܐܠܝ ܝܗܘܐ ܗܘܐ ܒܪ ܫܪܟܝ. ܝܥܢܝ ܝܗܘܐ ܗܘܐ ܒܪܬ ܥܡܬܝ ܘܒܪ ܫܪܟܝ ܝܗܘܐ ܗܘܐ. ܐܝܢ ܗܘܠܗ ܫܩܠܬ ܠܗ ܡܢ ܐܒܗ̈ܐ ܕܝܗ ܒܕܐܘܐ ܦܨܠܐ. ܐܡܝܪܗ ܐܝܐ ܨܠܘܬܐ ܗܕܟܐ ܝܠܗ. ܝܥܢܝ ܟܠܐ ܠܝ ܬܡܐ ܐܢܐ ܕܐܟܝ ܗܘܝܐ ܚܕ ܡܢܕܝ ܐܢܐ ܕܐܡܪܢ ܘܠܐ ܝܕܥܢ ܡܘܕܝ ܝܠܗ. ܠܐ ܡܦܪܡܐ ܡܘܕܝ ܝܠܗ، ܗܐ. ܡܐܟܐ ܡܫܘܪܝܬܐ ܝܠܗ ܟܣܠܝ ܐܝܐ. ܘܬܘܝܬܐ ܥܡ ܐܢܫ̈ܐ ܝܩܝܪ̈ܐ ܘܐܢܫ̈ܐ ܓܘܪ̈ܐ ܒܫܢ̈ܐ، ܘܐܝܡܢ ܕܐܢܝ ܥܒܪܝ ܓܘ ܚܕܟܡܐ ܕܘܪ̈ܫܐ، ܝܥܢܝ ܝܗܠܐ ܐܝܓܗ ܕܗܘܐ ܒܘ ܫܢ̈ܐ ܕܫܒܪܘܬܐ، ܫܡܥ ܚܕܟܡܐ ܡܢܕܝܢ̈ܐ، ܝܥܢܝ ܟܠܐ ܟܣܠܗ ܡܢ ܣܒܒ ܠܐ ܝܠܗ ܡܦܪܡܘܝܐ ܒܣ ܡܘܕܝ ܝܢܐ ܐܢܐ، ܝܥܢܝ ܡܢܕܝܢ̈ܐ، ܐܢܐ ܩܨܬ ܕܝܠܗ ܐܢܐ ܐܢܫ̈ܐ ܡܨܘܬܐ ܒܝܗ. ܙܠܗ ܙܒܢܐ ܗܕܟ، ܡܐܟ ܕܐܡܪܝ ܚܕ ܡܬܚܐ، ܗܠ ܕܡܛܐ ܠܝ ܫܢ̈ܐ ܕܐܡܪܚ 15 ܫܢ̈ܐ، 14 ܫܢ̈ܐ ܒܕܐܘܐ ܦܨܠܐ، ܗܐ. ܫܩܠ ܠܝ ܦܘܣܩܢܐ ܡܢ ܓܢܝ ܩܕ، ܝܥܢܝ ܐܢܐ ܐܠܦ ܒܝܬ ܠܐ ܝܠܗ ܡܠܝܢܬܐ ܕܝܕܥܢ ܐܠܦ ܒܝܬ، ܘܠܐ ܝܠܗ ܡܠܝܢܬܐ ܕܝܕܥܢ ܐܢܐ ܝܘܢ ܐܬܘܪܝܬܐ ܘܓܘ ܒܝܬܘܬܐ ܐܬܘܪܝܬܐ ܘܚܕ ܡܢܕܝ، ܘܒܬܘܕܝܬܝ ܡܫܝܚܝܬܐ ܝܘܢ ܘܝܠܦܐ ܠܝ ܐܒܘܢ ܕܒܫܡܝܐ ܘܐܝܐ، ܝܥܢܝ ܠܐ ܝܠܗ ܡܠܝܢܬܐ ܠܚܘܕܐ. ܐܝܬ ܗܘܐ ܠܢ، ܝܥܢܝ ܓܘ ܒܝܬܐ ܐܝܬ ܗܘܐ ܠܢ ܟܬܒܐ ܕܥܕܬܐ ܕܒܒܝ ܘܐܝܬ ܗܘܐ ܠܢ ܟܬܒ̈ܐ ܐܚܪ̈ܢܐ ܕܝܗܘܘ ܦܪܝܣܐ ܒܠܫܢܢ، ܐܝܢܐ ܕܐܟܝ ܡܨܝܢ ܐܢܐ ܡܛܝܢ ܠܕܐܘܐ ܠܫܢܐ ܩܕ ܦܪܡܝܢ، ܩܕ ܩܪܝܢ، ܝܥܢܝ ܡܘܕܝ ܝܠܗ. ܘܐܢ ܟܬܒ̈ܐ ܕܡܕܘܥܐ ܠܢ ܝܗܘܐ ܒܠܫܢܐ ܣܘܪܝܝܐ، ܒܠܫܢܐ ܣܘܪܝܝܐ، ܗܐ، ܝܥܢܝ ܟܬܒ̈ܐ ܥܕܬܢܝ̈ܐ ܣܗܡܐ ܙܘܕܐ، ܣܒܒ ܒܕܗܝ ܥܕܢܐ ܝܥܢܝ ܓܘ ܫܒܥܝ̈ܐ ܒܨܘܪܐ ܐܝܬ ܗܘܐ ܐܢܫ̈ܐ ܝܥܢܝ ܟܬܒ̈ܐ ܕܦܪܣܝ ܗܘܘ ܟܬܒ̈ܐ ܒܠܫܢܐ ܕܪܝܐ، ܝܥܢܝ ܐܘ ܠܫܢܐ ܐܬܘܪܝܐ ܕܐܕܝܘܡ. ܠܗܕܟ، ܠܫܢܐ ܝܥܢܝ ܕܥܕܬܐ، ܡܨܚ ܐܡܪܚ ܐܢ ܟܬܒ̈ܐ ܛܟܣܝ̈ܐ ܕܥܕܬܐ، ܐܢܝ ܐܝܬ ܗܘܐ ܓܘ ܟܠ ܒܝܬܘܬܐ. ܐܝܓܗ ܐܢܐ ܕܘܙܘܬܐ ܫܩܠ ܠܝ ܦܘܣܩܢܐ ܠܓܢܝ، ܩܕ، ܝܥܢܝ ܒܫܪܪܐ ܝܗܘܐ ܗܘܐ ܫܢܬܐ ܕ80، ܝܥܢܝ 1980، ܐܝܟ ܕܝܘܢ ܒܬܟܪܐ، ܗܪ ܒܫܘܪܝܐ، ܝܥܢܝ ܩܕ ܠܐ ܕܐܟܝ ܢܬܟܪ ܠܗ ܐܘܐ ܣܒܒ ܫܘܪܝܐ ܕܦܠܫܐ ܕܗܘܐ ܠܗ، ܝܥܢܝ ܒܝܠ ܐܬܪܐ ܕܥܝܪܩ ܘܐܬܪܐ ܕܐܝܪܢ. ܗܐ، ܫܩܠ ܠܝ ܦܘܣܩܢܐ ܐܝܟܐ ܐܙܠܢ ܝܠܦܢ ܐܢܐ ܐܘܐ ܠܫܢܐ. ܓܘ ܕܗܘ ܙܒܢܐ، ܝܥܢܝ ܗܪ ܡܢ ܙܒܢ̈ܐ ܩܕܡܝ̈ܐ ܘܗܠ ܕܐܢܐ ܫܢ̈ܐ ܐܚܪ̈ܝܐ، ܝܥܢܝ ܗܠ ܢܦܠܬܐ ܕܚܘܟܡܐ، ܐܚܢܢ ܝܘܠܦܢܢ ܒܠܫܢܢ ܠܝܬ ܗܘܐ ܠܢ ܙܘܕܐ ܠܥܕܬܐ. ܠܝܬ ܗܘܐ ܚܐܪܘܬܐ. ܠܝܬ ܗܘܐ ܚܐܪܘܬܐ ܕܝܠܦܬ ܗܘܐ ܠܫܢܘܟ، ܝܐ ܐܡܐ، ܝܥܢܝ ܐܢ ܓܘ ܒܝܬܘܬܐ، ܐܢ ܐܒܗ̈ܐ ܡܨܝܢ̈ܐ ܝܠܗ ܡܠܦܝ ܠܗ ܐܠܘܟ، ܘܐܦ ܐܝܐ ܪܒܐ ܒܨܘܪܘܬܐ ܗܘܐ. ܝܢ ܐܙܠܚ ܗܘܐ ܥܕܢܐ ܕܩܝܛܐ ܕܦܪܩܬܐ ܕܡܕܪܫܝܬܐ، ܐܝ ܐܙܠܚ ܗܘܐ ܠܥܘܡܪ̈ܢܐ ܘܥܕܬܐ، ܡܠܦܬܐ ܥܡ ܫܡܫ̈ܐ، ܡܢ ܩܫ̈ܐ، ܡܢ ܝܠܘܦ̈ܐ ܐܢ ܕܝܗܘܘ ܒܘܫ ܝܠܝܦ̈ܐ ܡܢܢ، ܝܗܒܝ ܗܘܘ ܠܢ ܕܪܫܐ ܫܘܪܝܐ، ܝܥܢܝ ܡܢ ܐܠܦ ܒܝܬ ܘܐܣܩܝ ܗܘܘ ܢܝܚܐ ܢܝܚܐ ܗܠ ܕܡܛܝ ܗܘܘ ܠܟܬܒ̈ܐ ܛܟܣܝ̈ܐ ܕܥܕܬܐ. ܘܐܝ ܦܚܠܬܐ ܐܘܪܚܬܐ ܕܩܪܝܢܐ ܗܪ ܟܠܗ ܝܗܘܐ ܒܠܫܢܐ ܣܘܪܝܝܐ؟ ܠܐ، ܝܥܢܝ ܐܝܢ ܐܚܢܢ ܡܫܘܪܐ ܠܢ ܬܡܐ، ܐܝܟ ܕܐܡܝܪܝ ܓܘ ܒܓܕܕ، ܒܫܢܬܐ ܕ1980، ܝܥܢܝ ܚܕ، ܕܐܟܝ ܕܐܡܪܚ، ܚܕܐ ܕܣܬܐ ܗܘܐ، ܐܚܢܢ ܟܠܢ، ܝܥܢܝ ܐܝܬ ܗܘܐ ܒܘܫ ܓܘܪ̈ܐ ܡܢܝ ܒܫܢ̈ܐ ܪܒܐ، ܝܥܢܝ ܐܝܬ ܗܘܐ ܐܢܫ̈ܐ ܓܒܝܪ̈ܐ. ܟܠܢ ܓܡܥ ܠܢ ܠܚܕܕܐ ܡܢ ܣܒܒ ܐܦ ܥܘܡܪܐ ܠܐ ܗܘܐ ܩܘܪܒܐ ܕܘܟܬܐ، ܝܥܢܝ ܕܝܘܚ ܗܘܐ ܥܡܝܪ̈ܐ ܓܘܗ. ܝܥܢܝ ܓܪܓ ܐܙܠܚ ܗܘܐ ܒܐܩܠܐ ܚܕ ܫܘܦܐ ܐܘܪܚܐ ܕܦܠܓܐ ܕܣܥܬ ܒܠܟܐ ܒܐܩܠܐ ܡܛܚ ܗܘܐ ܠܥܘܡܪܐ. ܐܝܢܐ ܥܡ ܕܐܝ ܐܝܬ ܗܘܐ ܠܢ ܗܘ ܚܘܒܐ، ܟܠܢ ܡܚܐ ܠܢ ܠܚܕܕܐ ܝܠ̈ܐ ܘܒܢܬ̈ܐ. ܗܐ، ܘܙܠܢ، ܬܡܐ ܡܫܘܪܐ ܠܢ ܐܠܦ ܒܝܬ، ܚܕܟܡܐ ܐܬܘܬ̈ܐ، ܝܥܢܝ ܩܕܡܝ̈ܐ ܘܒܗܝܓܗ ܚܕܟܡܐ ܚܒܪ̈ܢܐ ܐܣܝܪ̈ܐ ܒܚܕܕܐ، ܚܕܟܡܐ ܚܒܪ̈ܢܐ ܦܫܝܛܐ. ܐܝܐ، ܝܥܢܝ، ܡܐܟ ܕܐܡܪܬ ܩܐ ܫܘܪܝܐ ܕܝܠܦܬܐ. ܠܐ ܙܠܗ ܐܝܐ، ܝܥܢܝ، ܟܠܗ ܐܘܐ ܚܕ ܣܕܪܐ ܩܪܝ ܗܘܐ ܠܗ، ܝܥܢܝ، ܣܕܪܐ ܩܕܡܝܐ ܗܘܐ، ܚܕܟܡܐ ܡܢܕܝܢ̈ܐ ܦܫܝܛܐ ܐܝܟ ܙܘܥܐ ܘܐܬܘܬ̈ܐ ܘܐܢܐ ܡܢܕܝܢ̈ܐ. ܡܢ ܒܬܪ ܗܕܟ ܗܘܐ ܠܗ ܗܘ ܦܠܫܐ، ܫܒܝܩ ܠܝ. ܫܒܝܩ ܠܝ ܝܥܢܝ ܩܪܝܬܐ ܕܠܫܢܐ ܡܢ ܣܒܒ ܢܦܠ ܠܝ ܒܬܪ ܩܪܝܬܐ ܘܐܗܘܠܬܐ، ܝܥܢܝ ܐܝܟܢܝܘܬܐ ܕܐܬܪܐ ܘܦܠܫܐ ܡܘܥܒܕ ܠܗ ܩܕ ܐܢܫܐ ܪܒܐ ܒܠܝܓ ܠܗ ܒܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ، ܡܘܢܫܐ ܠܗ ܐܢܐ ܡܢܕܝܢ̈ܐ. ܕܥܪܝ ܡܢ ܒܬܪ ܗܕܟ، ܘܐܢܐ ܝܥܢܝ ܓܘ ܩܪܝܬܝ ܒܝܬ ܨܘܒܝܬܐ. ܚܕܐ ܓܗܐ ܐܚܪܬܐ ܕܥܪܝ ܠܥܘܡܪܐ. ܐܝܢܐ ܡܢ ܩܕܡ ܕܐܙܠܢ ܗܘܐ ܬܡܐ، ܝܥܢܝ ܟܠܗ ܗܘ ܡܬܚܐ، ܝܥܢܝ ܕܐܡܪܚ ܚܕ ܬܠܬܐ ܐܪܒܥܐ ܫܢ̈ܐ ܕܟܠܐ ܠܝ ܓܘܗ، ܠܐ ܝܘܢ ܗܘܐ ܫܒܩܬ ܠܗ. ܡܢ ܣܒܒ ܐܡ ܬܘܚܡܢܝ ܒܓܢܝ، ܐܝܡܢ ܕܥܒܪܗ ܚܕܟܡܐ ܚܕ ܥܕܢܐ ܗܕܟܐ ܡܢ ܒܬܪ ܕܗܘ ܩܪܝܢܐ ܕܩܪܐ ܗܘܐ ܠܝ، ܫܪܘܝܐ ܕܐܡܪܚ ܠܗ، ܪܓܫ ܠܝ ܒܓܢܝ ܩܕ ܐܢܐ ܗܘܢ ܡܢܫܘܝܐ. ܝܥܢܝ ܠܐ ܝܠܗ ܩܪܝܬܝ ܪܒܐ ܣܢܝ، ܐܝܕܐ ܠܝ ܐܘܐ ܠܫܢܐ ܒܥܝܐ ܠܗ ܫܩܠܬܐ ܘܝܗܒܬܐ ܡܢ ܕܝܗ ܪܒܐ، ܡܦܠܚܬܐ ܕܝܗ ܒܙܘܕܐ ܓܘ ܩܪܝܢܐ، ܓܘ ܟܬܒܬܐ، ܩܕ ܠܐ ܦܝܫܝ ܡܘܢܫܝܐ. ܠܗܕܟ ܝܬܒܢ ܗܘܐ ܒܟܫܝܪܘܬܐ، ܡܗܓܘܝܐ، ܚܒܪܐ ܒܚܒܪܐ، ܕܒܩܢ ܗܘܐ ܟܠ ܟܬܒܐ ܕܢܦܠ ܗܘܐ ܩܡ ܐܝܕܝ. ܐܚܟܝ ܩܕ ܠܐ ܡܢܫܝܢ ܙܘܥܐ ܘܐܬܘܬܐ، ܘܩܪܝܢ ܗܘܐ، ܝܥܢܝ ܐܝܐ ܩܐ ܓܚܟܐ ܕܐܡܪܢ، ܩܪܝܢ ܗܘܐ ܠܗ ܗܘ ܦܣܘܩܐ ܕܩܪܝܢ ܗܘܐ ܠܗ ܬܪܝ ܓܗ̈ܐ. ܓܗܐ ܩܕܡܝܬܐ ܩܪܝܢ ܗܘܐ ܗܘܓܝܐ، ܗܠ ܐܝܓܗ ܕܡܛܝܢ ܗܘܐ ܠܚܒܪܐ ܟܠܗ. ܐܝܓܗ ܕܩܪܝܢ ܗܘܐ ܠܗ ܒܕܗܘ ܦܨܠܐ ܠܐ ܡܦܪܡܝܢ ܗܘܐ ܡܘܕܝ ܝܘܢ ܒܩܪܝܐ. ܓܗܐ ܕܬܪܬܝ، ܐܝܓܗ ܕܬܢܝܢ ܗܘܐ ܠܗ ܦܝܫܐ ܗܘܐ ܣܢܝ، ܡܦܪܡܝܢ ܗܘܐ ܡܘܕܝ ܝܠܗ ܡܥܢܝܐ ܝܢ ܣܘܟܠܐ ܕܐܘܐ ܡܢܕܝ ܕܩܪܐ ܠܝ. ܠܗܕܟܐ ܗܘܐ. ܐܦܢ ܗܘܐ ܡܟܟܚܢܬܐ، ܐܝܢܐ ܐܝܬ ܗܘܐ ܠܝ ܚܘܒܐ، ܝܥܢܝ ܩܐ ܕܐܘܐ ܡܢܕܝ، ܘܙܝܠ ܠܝ ܒܬܪܗ. ܡܐܟ ܕܐܡܝܪܝ ܛܠܥܠܘܟ ܕܗܘܐ ܠܝ ܓܘ ܒܝܬ ܨܘܒܐ، ܙܝܠ ܠܝ ܩܪܝܐ ܚܕܐ ܓܗܐ ܐܚܪܬܐ ܓܘ ܩܝܛܐ، ܗܪ ܓܘ ܥܘܡܪܐ ܚܕܐ ܓܗܐ ܐܚܪܬܐ. ܬܡܐ، ܝܥܢܝ ܩܡ ܡܬܒܝ ܠܝ ܡܢ ܕܗܘ ܣܕܪܐ ܩܕܡܝܐ. ܐܝܡܢ ܕܚܙܐ ܠܗ ܩܕ ܐܢܐ، ܝܥܢܝ ܗܘܢ ܦܝܬ ܠܗ ܐܢܐ ܡܢܕܝܢ̈ܐ، ܗܘܢ ܙܝܠܬܐ ܚܕ ܕܪܓܐ ܒܘܫ ܠܥܠ، ܩܡ ܡܣܩܝ ܠܝ ܚܕ ܕܪܓܐ، ܚܕ ܡܫܩܠܐ ܒܘܫ ܠܥܠ. ܓܘ ܕܗܘ ܬܪܝ، ܝܥܢܝ ܐܘܦ ܗܘܢ ܡܘܚܙܐ ܠܝ ܚܕ ܙܪܝܙܘܬܐ ܘܚܦܝܛܘܬܐ ܒܘܫ ܙܘܕܢܬܐ ܪܒܝܢܐ، ܐܡܝܪܗ ܐܢܬ ܚܫܚܬܐ ܝܘܬ، ܒܬ ܐܙܠܬ ܣܕܪܐ ܬܠܝܬܝܐ. ܣܕܪܐ ܬܠܝܬܝܐ ܡܫܘܪܐ ܠܗ ܡܩܪܘܝܐ ܠܫܢܐ ܥܬܝܩܐ، ܐܘܐ ܠܫܢܐ ܣܘܪܝܝܐ. ܐܘܐ ܟܠܐ ܠܝ ܠܐܟܐ، ܡܢ ܣܒܒ ܪܒܐ ܚܙܐ ܠܝ ܥܣܩܘܬܐ. ܡܢܕܝ ܩܕܡܝܐ ܠܐ ܝܘܢ ܦܪܡܘܝܐ، ܘܡܢܕܝ ܕܬܪܝ ܕܝܢ ܩܪܝܐ ܠܗ ܗܘ ܡܢܕܝ، ܝܥܢܝ ܐܝܟ ܦܝܫܬܐ ܝܘܢ ܐܝܟ ܒܒܓܐ، ܝܥܢܝ ܐܚܟܝ ܩܪܝܐ ܝܘܢ ܕܠܐ ܡܦܪܡܝܬܐ. ܗܪ ܐܢܝ ܐܝܟ ܕܝܠܗ ܡܠܘܦܐ ܠܢ ܗܘ ܡܠܦܢܐ ܘܒܐܙܠܚ ܒܬܪܗ ܘܠܐ ܫܩܠ ܠܝ ܚܕ ܒܘܣܡܐ ܕܘܙܘܬܐ ܡܢ ܕܗܘ ܡܢܕܝ، ܐܝܢܐ ܟܠ ܕܐܟܝ ܕܝܠܗ ܝܘܠܦܢܐ ܝܠܗ، ܐܢܫܐ ܠܐ ܚܣܪ ܒܝܘܠܦܢܐ ܟܠ ܕܐܟܝ ܕܝܠܗ. ܐܝܐ ܝܗܘܐ ܡܫܪܝܬܝ ܠܐܟܐ. ܡܢ ܒܬܪ ܗܕܟ، ܗܪ ܗܘܐ ܠܝ ܡܚܦܘܛܐ ܩܐ ܓܢܝ ܩܕ ܐܢܐ ܩܪܝܢ، ܡܫܘܢܐ ܠܝ ܡܢ ܒܓܕܕ، ܡܢ ܒܬܪ ܕܓܒܝܪܝ، ܘܣܝܩ ܠܝ ܠܓܪܒܝܐ ܕܐܬܪܐ، ܚܝܐ ܠܝ ܬܡܐ. ܬܡܐ، ܝܥܢܝ ܥܒܪܗ ܐܘܦ ܗܘܢ ܚܕ ܙܒܢܐ ܝܪܝܟܐ، ܡܐܟ ܕܐܡܪܚ ܬܡܐ ܐܢܐ ܬܪܟ ܠܝ، ܝܥܢܝ ܩܪܝܬܐ ܕܠܫܢܐ. ܕܥܪܝ ܚܕܐ ܓܗܐ ܐܚܪܬܐ ܓܘ ܥܕܬܐ، ܚܕܐ ܓܗܐ ܐܚܪܬܐ ܓܘ ܕܗܝ ܡܬܐ ܕܝܢ ܗܘܐ ܥܡܝܪܬܐ ܓܘܗ، ܝܠܦ ܠܝ ܡܢ ܩܫܐ، ܘܢܦܠ ܠܝ ܒܬܪ ܠܫܢܐ. ܐܝܢܐ ܠܐ ܕܥܪܚ ܡܢ ܫܘܪܝܐ ܣܒܒ ܗܪ ܐܝܬ ܗܘܐ ܠܐ، ܝܥܢܝ ܗܐ، ܐܝܓܗ ܝܕܥܚ، ܝܥܢܝ ܐܝܬ ܗܘܐ ܐܘܪ̈ܚܬܐ ܕܡܩܪܝܬܐ، ܐܝܬ ܗܘܐ ܐܘܪ̈ܚܬܐ ܕܡܩܪܝܬܐ، ܝܥܢܝ ܟܠ ܡܠܦܢܐ ܐܝܬ ܗܘܐ ܠܗ ܐܘܪܚܐ ܕܓܢܗ، ܚܕ ܚܕܐ ܓܗܐ ܠܐ ܐܙܠܝ ܗܘܐ ܠܚܕ ܛܟܣܐ ܕܟܬܒܐ ܕܝܠܗ ܟܬܝܒܐ، ܡܢ ܣܒܒ ܐܝܡܢ ܒܚܙܝܐ ܝܠܗ ܫܘܝܐ ܕܝܘܟ ܣܢܝܩܐ ܕܚܕ ܡܢܕܝ ܐܚܪܢܐ، ܐܢܝ ܝܗܒܝ ܗܘܐ ܠܘܟ ܡܢܗܪܝܬܐ ܒܘܫ ܙܘܕܐ ܡܢ ܕܗܘ ܕܝܠܗ ܟܬܝܒܐ، ܝܥܢܝ ܓܘ ܟܬܒܐ. ܚܕܟܡܐ ܡܢܕܝܢ̈ܐ ܩܕ ܫܩܠܬ ܝܘܠܦܢܐ ܒܘܫ ܙܘܕܐ. ܐܝܓܗ ܟܠܝܬܐ ܝܠܗ ܠܕܗܘ ܝܨܘܦܐ ܟܡܐ ܕܡܨܐ ܠܩܛ، ܝܥܢܝ ܓܘ ܕܗܝ ܥܕܢܐ. ܒܬܪ ܦܠܫܐ ܕܗܘܐ ܠܗ ܫܢܬܐ ܕ91، ܐܝܡܢ ܕܡܚܝܬܐ ܣܦܚܬܐ ܕܐܡܪܝܟܝ̈ܐ ܠܐܬܪܐ، ܒܥܕܢܐ ܕܥܒܪ ܗܘܐ ܠܗ ܓܘ ܟܘܝܬ. ܬܡܐ ܗܘܐ ܠܝ ܓܘ ܒܓܕܕ، ܡܢ ܣܒܒ ܓܘ ܓܪܒܝܐ ܚܪܒ ܗܘܐ ܠܗ، ܝܥܢܝ ܐܗܘܠܬܐ ܘܚܕܟܡܐ ܦܝܫ ܗܘܐ ܠܗ ܒܚܕ ܦܨܠܐ ܐܚܪܢܐ. ܠܐ ܡܨܐ ܠܝ ܕܚܝܢ ܬܡܐ، ܨܠܐ ܠܝ ܠܒܓܕܕ ܘܚܝܐ ܠܝ ܬܡܐ ܓܘ ܒܓܕܕ. ܬܡܐ ܚܕܐ ܓܗܐ ܐܚܪܬܐ ܥܒܪܝ ܓܘ ܕܐܘܐ ܓܘܕܠܐ ܓܘ ܥܕܬܐ، ܡܢ ܣܒܒ ܠܝܬ ܗܘܐ ܠܢ ܚܕܐ ܕܘܟܬܐ ܐܚܪܬܐ ܕܟܦܫܚ ܗܘܐ، ܠܝܬ ܗܘܐ ܠܢ ܝܥܢܝ ܚܕ ܐܢܫܐ ܕܐܟܝ ܕܐܡܪ ܕܐܟܠ ܚܡ ܟܠܗ ܕܐܢܐ ܚܫ̈ܐ ܘܐܢܐ ܝܘܩܪ̈ܐ، ܝܥܢܝ ܕܐܘܡܬܐ ܕܝܘܚ ܗܘܐ ܛܥܝܢܐ ܠܗ ܒܥܕܢܐ. ܐܝܓܗ ܥܕܬܐ ܝܗܘܐ ܗܘܐ، ܝܥܢܝ، ܗܘ ܒܝܬ ܓܘܣܐ ܕܚܒܫ ܗܘܐ ܠܢ ܟܠܢ ܓܘܗ ܘܕܡܚܙܚ ܗܘܐ ܗܘ ܚܘܒܐ، ܝܥܢܝ ܟܠ ܡܢܕܝ، ܝܥܢܝ ܐܢ ܒܐܘܪܚܐ ܥܕܬܢܝܬܐ ܐܝܟ ܥܕܬܐ ܐܝܟ ܨܠܘܝܬܐ ܘܡܢܕܝܢ̈ܐ، ܘܐܢ ܒܐܘܪܚܐ ܝܥܢܝ ܝܠܦܬܐ ܕܠܫܢܐ ܘܚܘܦܛ̈ܐ ܐܚܪ̈ܢܐ ܒܣܝܡ̈ܐ ܕܥܒܕܚ ܗܘܐ ܠܗ ܐܝܟ ܥܠܝܡ̈ܐ، ܝܥܢܝ ܓܘ ܥܕܬܐ. ܬܡܐ ܕܘܙܘܬܐ ܓܘ ܥܘܡܪܐ ܕܡܪܝ ܙܝܥܐ. ܓܘ ܒܓܕܕ ܓܘ ܕܘܪܐ، ܒܬܟܪܐ ܝܘܢ ܫܢܬܐ ܕ91 ܡܫܘܪܐ ܠܢ ܚܕ ܡܫܪܝܬܐ ܒܣܝܡܬܐ، ܘܡܢ ܬܡܐ ܡܨܝܢ ܐܡܪܢ ܐܘܐ ܡܫܩܠܐ ܕܠܫܢܐ ܘܝܘܠܦܢܐ ܘܣܦܪܘܬܐ ܫܩܝܠ ܠܗ، ܝܥܢܝ ܦܬܝܚ ܠܗ ܐܘܪܚܐ ܕܝܗ ܡܢ ܕܗܝ ܥܕܬܐ ܘܡܢ ܕܗܝ ܕܘܟܬܐ. ܥܒܕܚ ܗܘܐ ܚܕܟܡܐ ܚܙܘܩܝ̈ܐ ܝܢ ܚܕܟܡܐ ܚܘܦܛ̈ܐ ܫܢܬܢܝ̈ܐ. ܫܢܬܐܝܬ ܐܝܬ ܗܘܐ ܠܢ ܚܕ ܚܘܪܙܐ ܥܒܕܚ ܗܘܐ ܠܗ ܩܐ ܬܠܬܐ ܝܘܡܢ̈ܐ، ܩܪܚ ܗܘܐ ܠܗ ܥܕܥܐܕܐ. ܬܠܬܐ ܝܘܡܢ̈ܐ ܗܘܐ ܗܘܐ ܓܘܗ ܩܪܝܬܐ ܕܫܥܪ̈ܐ، ܚܕܟܡܐ، ܡܐܟ ܕܐܡܪܬ، ܒܝܬ ܓܠܚܐ ܩܐ ܕܐܢܝ ܕܝܗܘܘ ܪܫܘܡܐ، ܘܥܒܕܚ ܗܘܐ ܗܘ ܚܕ، ܝܥܢܝ ܐܝܟ ܫܘܩܐ ܡܐܟ ܕܐܡܪܬ ܡܙܒܢܬܐ ܕܡܢܕܝܢ̈ܐ ܐܢܝ ܕܦܠܚܝ ܗܘܘ ܠܗ ܐܢܫ̈ܐ ܒܐܝܕܐ ܩܐ ܚܛܪ ܗܘ ܙܘܙܐ ܕܩܢܚ ܗܘܐ ܠܗ ܡܢ، ܡܗܝܪܚ ܗܘܐ ܚܕܟܡܐ ܫܘܠܢ̈ܐ ܐܚܪ̈ܢܐ، ܝܥܢܝ ܕܣܢܝܩܘܬܐ ܕܒܢܝ̈ ܐܘܡܬܢ، ܝܥܢܝ ܓܘ ܕܐ. ܐܢܐ ܚܘܦܛ̈ܐ ܐܣܝܪܐ ܠܗܘܐ ܠܢ ܐܝܟ ܥܠܝܡ̈ܐ ܟܠܢ ܠܚܕܕܐ ܬܡܐ. ܬܡܐ ܫܘܪܐ ܠܝ ܒܟܬܒܐ ܡܢ ܣܒܒ ܐܝܟ ܕܐܡܝܪܝ ܠܘܟ ܐܢܐ ܚܕܟܡܐ، ܝܥܢܝ ܐܝܬ ܗܘܐ، ܗܘܐ ܠܗ ܐܠܝ ܚܕ، ܡܐܟ ܕܐܡܪܚ، ܚܕ ܓܘܪܒܐ ܝܢ ܚܕ ܢܣܝܢܐ ܒܠܫܢܐ ܪܒܐ. ܐܡܝܪܝ ܒܥܝܢ ܡܫܘܬܦܢ، ܝܥܢܝ ܓܘ ܕܐܘܐ ܥܕܥܐܕܐ ܒܚܕܐ ܡܫܘܚܬܐ. ܟܬܒ ܠܝ ܚܕܐ ܡܫܘܚܬܐ ܩܕܡܝܬܐ، ܝܥܢܝ ܠܓܗܐ ܩܕܡܝܬܐ. ܠܐ ܡܨܝܢ ܩܪܝܢ، ܝܥܢܝ ܡܫܘܚܬܐ ܐܝܟ ܕܝܠܗ ܡܫܘܚܬܐ. ܐܝܢܐ ܟܠ ܕܐܟܝ ܕܗܘܝܐ ܐܢܐ ܡܨܐ ܠܝ ܟܬܒܢ، ܝܥܢܝ ܚܕ ܦܬܐ ܗܕܟܐ ܘܐܝܬ ܗܘܐ ܚܕܟܡܐ ܪܥܝܢ̈ܐ ܓܘܗ ܕܝܗ، ܕܐܢܐ ܪܝܫܝܬܝ ܗܘܐ، ܝܥܢܝ ܓܘܢܝܐ. ܡܘܨܠܐ ܠܝ ܓܘܗ ܘܩܪܝܐ ܠܝ ܘܝܗܘܐ ܚܕ ܡܘܪܝܐ، ܝܥܢܝ ܕܘܙܘܬܐ ܗܝܓܗ، ܩܪܡ ܠܝ ܐܬܪܬܐ، ܝܥܢܝ ܠܐ ܐܝ ܩܕܡܝܬܐ، ܐܬܪܬܐ. ܗܐ، ܘܐܝ ܟܬܒܬܐ ܩܕܡܝܬܐ، ܐܝ، ܗܐ، ܐܝܢܐ ܠܐ ܒܩܪܬ ܠܝ ܫܡܐ ܣܒܒ ܠܐ ܒܬܚܪܢ ܠܗ ܕܘܙܘܬܐ ܫܡܐ ܘܠܐ ܬܚܪܢ ܡܘܕܝ ܝܘܢ ܟܬܝܒܬܐ. ܐܝܢܐ، ܐܝܘܐ. ܡܢ ܬܡܐ ܘܓܘ ܕܗܝ ܩܪܡܬܝ، ܝܥܢܝ ܘܚܙܐ ܠܝ ܐܢܫ̈ܐ ܩܕ ܒܣܡ ܠܗ ܠܗ، ܝܥܢܝ ܗܘ ܡܢܕܝ ܕܐܢܐ ܩܡ ܩܪܝܢܗ. ܒܪܐ ܠܗ ܐܠܝ ܚܕܐ ܠܒܝܒܘܬܐ ܩܕ ܐܘܐ ܚܕ ܡܢܕܝ ܡܨܝܢ ܐܢܐ ܥܒܕܢܗ، ܡܓܪܒܢ ܩܐ ܫܢܬܐ ܕܐܬܝܐ، ܡܛܪܣܢ ܚܕ ܡܢܕܝ ܒܘܫ ܚܝܠܢܐ ܡܢ ܕܐܘܐ ܩܕ ܗܘܝܢ ܐܝ ܩܕܡܝܬܐ. ܗܐ، ܝܥܢܝ ܫܘܠܐ ܠܐܟܐ ܗܕܟܐ ܡܫܪܐ. ܘܙܠ ܠܗ ܗܕܟ ܘܫܢܬܐ ܕܬܪܝ ܟܬܒ ܠܝ ܚܕܐ ܡܫܘܚܬܐ ܒܘܫ ܚܝܠܢܬܐ ܡܢ ܕܗܝ ܩܕܡܝܬܐ، ܒܘܫ، ܝܥܢܝ ܬܪܝܨܬܐ ܒܟܝܠܐ ܘܒܩܦܝܬܐ ܘܗܕܟܐ ܡܢܕܝ، ܘܩܪܡ ܠܝ ܘܗܘܐ ܠܝ ܐܝ ܩܕܡܝܬܐ. ܗܐ، ܘܠܚܡ ܠܗ ܓܘ ܕܐܢܝ ܥܕܢܬ̈ܐ، ܝܥܢܝ ܐܢܐ ܥܕܥܐܕܐ ܓܘ ܕܥܒܕܚ ܗܘܐ ܗܘܐ ܫܬܝܬ̈ܐ ܕܚܕܟܡܐ ܦܪ̈ܨܘܦܐ ܝܠܝܦ̈ܐ، ܐܢܫ̈ܐ ܝܩܝܪ̈ܐ، ܣܦܪ̈ܐ ܘܟܬܘܒ̈ܐ ܩܕ، ܝܥܢܝ ܚܙܝ ܥܠܝܡ̈ܐ ܡܘܕܝ ܝܢܐ ܦܠܚܐ. ܘܠܚܡ ܠܗ ܓܘ ܕܗܝ ܥܕܢܐ ܕܐܢܐ ܥܕܥܐܕܐ ܬܦܩ ܠܝ ܒܡܝܩܪܐ ܥܘܕܝܫܘ ܡܠܟܘ، ܡܠܦܢܐ ܥܘܕܝܫܘ ܡܠܟܘ. ܐܘܢ ܕܚܙܐ ܠܗ ܓܘ ܟܬܝܒܝܬܝ ܩܕ ܐܝܬܢ ܚܕ، ܡܐܟ ܕܐܡܪܚ، ܒܪܙܪܥܐ ܛܒܐ، ܕܚܕܟܐ ܒܥܝܐ ܝܠܗ ܡܣܝܡܬܐ ܕܒܠܐ ܘܢܛܪܬܐ ܘܡܠܦܬܐ ܒܙܘܕܐ، ܩܕ ܡܓܝܢ ܝܥܢܝ ܗܘܐ ܚܕ، ܝܥܢܝ ܚܕ ܐܝܠܢܐ ܒܠܟܐ، ܝܥܢܝ ܩܐ ܕܥܬܝܕ ܘܡܪܐ ܕܝܘܬܪܢܐ ܘܦܐܪ̈ܐ ܛܒ̈ܐ، ܗܐ. ܘܫܘܪܐ ܠܢ ܡܢ ܬܡܐ. ܝܥܢܝ ܪܚܫ ܠܗ ܩܕ ܗܘܐ ܠܝ ܥܡܗ ܘܦܠܚ ܠܢ ܒܐܝܐ ܐܘܪܚܐ ܘܗܠ ܐܕܝܘܡ ܝܘܡܐ. ܒܣܡܐ ܓܢܘܟܘܢ. ܚܕ ܡܢܕܝ ܕܪܒܐ ܓܗ̈ܐ ܐܢܫ̈ܐ ܡܢܫܝ، ܝܥܢܝ ܠܐ ܬܚܡܢ ܒܗܘ ܡܢܕܝ ܝܠܗ ܩܕ ܠܝܬܝܘܬܐ ܕܟܬܒ̈ܐ ܕܠܫܢܐ ܐܬܘܪܝܐ ܕܪܝܐ ܐܝܟ ܕܡܘܕܟܪ ܗܘܐ ܠܗ ܡܠܦܢܐ ܥܒܕܝܫܘܥ ܡܠܟܘ ܡܢ ܩܕܡ ܥܕܢܐ ܕܬܦܩܬܐ ܩܕ ܠܝܬ ܗܘܐ ܟܬܒ̈ܐ، ܚܕ ܟܬܒܐ ܕܡܛܐ ܗܘܐ ܚܕ ܩܨܬܐ ܬܪܝ ܟܬܒܬܐ ܥܠ ܚܕ ܦܪܨܘܦܐ ܝܢ ܚܕ ܡܢܕܝ. ܐܚܬܘܢ ܓܘ ܕܐܗܐ ܪܗܛܐ ܐܡܝܪܚ ܩܕ ܫܘܪܝܐ ܚܙܐ ܠܘܟܘܢ ܩܕ ܐܣܩܐ ܗܘܐ ܒܠܫܢܐ ܣܘܪܝܝܐ، ܚܙܝܐ ܝܬ ܗܘܐ ܚܕ ܠܫܢܐ ܦܪܝܫܐ ܝܠܗ. ܘܡܚܕܘܡ ܦܪܡܐ ܠܐ ܬܒܝܪܬܐ ܓܘ ܚܩܠܐ ܕܠܫܢܐ ܣܘܪܝܝܐ. ܠܐ، ܝܥܢܝ ܐܢܐ ܩܪܝܬܢ ܟܬܒ̈ܐ ܛܟܣܝ̈ܐ ܕܥܕܬܐ، ܐܚܟܝ ܩܐ، ܝܥܢܝ ܩܐ ܩܪܝܬܐ، ܐܝܢܐ ܠܐ ܐܝܟ ܬܘܪܨ ܡܡܠܠܐ، ܝܥܢܝ ܠܐ ܝܘܢ ܩܪܝܬܐ ܠܗ ܒܥܡܩܘ. ܟܐ ܩܪܝܢܗ ܐܝܟ ܕܟܐ ܩܪܐ ܚܕ ܩܪܘܝܐ ܓܘ ܥܕܬܐ، ܝܕܥܢ ܣܘܟܠܐ ܕܚܒܪ̈ܢܐ ܕܝܠܗ ܓܘܗ، ܘܦܘܫܩܐ ܕ، ܝܥܢܝ ܕܪܒܐ ܡܢ ܟܬܒ̈ܐ ܕܐܝܟ ܩܕܡܘܬܪ ܘܐܢܐ ܡܢܕܝܢ̈ܐ، ܝܥܢܝ ܦܝܫܐ ܝܠܗ ܡܦܘܫܩܐ ܛܠܐ ܠܝ ܒܝܕ ܡܠܦܢ̈ܐ. ܐܝܢܐ ܠܐ، ܝܥܢܝ ܠܐ ܡܨܐ ܠܝ ܕܫܩܠܢ ܚܕ ܝܘܬܪܢܐ ܡܢܗ، ܡܢ ܣܒܒ ܪܓܫ ܠܝ ܝܠܗ ܚܕ ܠܫܢܐ ܡܝܬܐ، ܝܥܢܝ ܐܢܐ ܠܫܢܐ ܠܐ ܝܘܢ ܡܦܠܘܚܐ ܠܗ. ܥܕܢܐ ܕܝܘܢ ܓܘ ܨܠܘܬܐ ܝܘܢ ܒܩܪܝܐ ܠܗ ܚܕ ܦܬܐ ܬܪܝ ܦܬܐ ܝܢ ܚܕ ܓܪܓܐ ܝܢ ܬܪܝ ܓܪ̈ܓܐ ܐܝܟ ܕܝܠܗ، ܝܥܢܝ ܠܚܡܬܐ، ܘܒܚܪܬܐ ܗܘ ܟܬܒܐ ܦܝܫܐ ܝܠܗ ܟܝܡܐ، ܗܘ ܠܫܢܐ ܦܝܫܐ ܝܠܗ ܒܗܝ ܕܘܟܐ، ܘܕܝܪܢ ܐܢܐ ܠܒܝܬܐ ܡܦܠܘܚܢ ܚܕ ܠܫܢܐ ܐܚܪܢܐ. ܠܐܟܐ ܝܗܘܐ، ܝܥܢܝ، ܐܝܐ، ܐܝܓܗ ܐܢܐ ܗܠ ܐܕܝܘܡ ܐܡܪܢ، ܠܫܢܐ ܕܠܐ ܒܣܡ ܠܝ، ܠܐ ܡܨܢ ܝܠܦܢܗ. ܘܗܪ ܗܕܟ ܝܠܗ، ܝܥܢܝ، ܠܫܢܐ ܕܠܐ ܪܫܐ ܕܝܠܗ ܚܕ ܠܫܢܐ ܕܡܨܝ ܫܩܠܬ ܘܝܗܒܬ ܒܕܝܗ، ܠܫܢܐ ܡܝܬܐ ܝܠܗ، ܝܥܢܝ، ܠܐ ܝܠܗ ܒܚܝܐ. ܘܓܘ ܕܗܝ ܥܕܢܐ ܕܐܡܪܚ ܡܢ ܫܢܬ 1990 ܐܝܡܢ ܕܡܫܘܪܐ ܠܟܝ، ܕܐܡܪܬ ܢܦܠ ܠܟܝ ܓܘ ܪܕܝܐ ܕܠܫܢܐ. ܡܘܕܝ ܟܬܒ̈ܐ ܘܡܓܠܝܬ̈ܐ ܬܦܩܢ ܒܐܝܕܘܟܘܢ ܩܕ ܡܗܝܪܝ ܠܘܟܘܢ ܓܘ ܕܐܗܐ؟ ܗܠ ܕܗܘ ܙܒܢܐ ܐܢܐ ܦܪܨܘܦܐܝܬ، ܕܘܙܘܬܐ ܠܝܬ ܗܘܐ ܠܝ ܪܒܐ ܗܕܟ ܟܬܒ̈ܐ، ܝܥܢܝ، ܩܕ ܡܨܝܢ ܗܘܐ ܩܪܝܢ ܗܘܐ ܫܒܘܩ ܡܢ ܕܐܢ ܟܬܒ̈ܐ ܕܥܠܝܡ̈ܐ ܕܝܗܘܘ ܥܒܝܕܐ ܩܐ ܡܠܦܬܐ ܕܠܫܢܐ ܓܘ ܥܕܬܐ. ܐܚܟܝ ܐܢܝ ܗܘܐ. ܐܝܢܐ ܡܢ ܒܬܪ ܕܬܦܩ ܠܝ ܒܡܠܦܢܐ ܥܒܕܝܫܘܥ ܡܠܟܘ، ܘܡܐܟ ܕܐܡܝܪܝ، ܝܥܢܝ، ܐܘܢ ܝܕܥ ܠܗ ܬܚܡܢܬܝ ܕܐܟܝ ܝܠܗ ܘܡܨܝܬܝ ܟܡܐ ܝܠܗ، ܗܝ ܥܕܢܐ ܐܘܢ ܡܘܬܐ ܠܗ ܐܠܝ ܟܬܒ̈ܐ. ܐܢ ܕܐܝܬ ܗܘܐ ܠܗ ܐܘܢ. ܠܐ ܟܬܒ̈ܐ ܦܪܨܘܦܝ̈ܐ ܕܓܢܗ، ܐܝܢܐ ܟܬܒ̈ܐ ܕܝܗܘܐ ܩܡ ܐܝܕܐ ܕܝܗ، ܕܡܨܝܢ ܐܢܐ ܫܩܠܢ، ܗܐ، ܕܟܬܒ̈ܐ ܐܚܪ̈ܢܐ، ܩܡ ܡܚܙܐ ܠܝ ܟܬܒ̈ܐ، ܩܪܐ ܠܝ ܓܘܝܗܝ ܘܝܠܦ ܠܝ، ܝܥܢܝ، ܠܫܢ̈ܐ ܘܚܒܪ̈ܢܐ ܘܡܢܕܝܢ̈ܐ، ܝܥܢܝ، ܕܐܟܝ ܝܠܗ ܗܕܟܐ ܘܗܕܟܐ. ܘܫܒܘܩ ܡܢ ܝܘܠܦܢܐ ܕܐܘܢ، ܝܥܢܝ، ܩܡ ܡܠܦ ܠܝ ܒܐܘܪܚܐ ܕܟܬܒܬܐ ܘܡܬܪܨܬܐ ܘܬܘܪܨܐ ܕܗܘܐ ܒܬܪܝ ܡܢ ܟܠ ܚܕ ܡܢܕܝ ܕܦܝܫ ܗܘܐ ܟܬܝܒܐ، ܩܕ ܢܦܠܢ، ܝܥܢܝ، ܠܐܘܪܚܐ ܬܪܝܨܬܐ ܡܢ ܠܫܢܐ، ܝܥܢܝ، ܐܬܘܪܝܐ ܨܦܝܐ ܘܫܪܝܪܐ، ܘܗܠ ܐܕܝܘܡ ܝܘܡܐ. ܒܣܡܐ ܓܢܘܟ. ܘܕܠܐ ܕܐܢܝ ܡܘܫܚܬ̈ܐ، ܡܘܕܝ ܝܠܗ ܦܘܠܚܢܘܟ ܩܕܡܝܐ ܣܦܪܝܐ؟ ܐܢܐ ܐܚܪܢܐ ܡܕܢ ܒܬܪ ܝܕܥܢ ܐܝܬܠܟܝ ܦܪܝܣܘܬܘܢ ܪܒܐ ܡܠܘܐ̈ܐ ܓܘ ܡܓܠܝܬ̈ܐ ܦܪ̈ܝܫܐ، ܐܢܐ ܬܦܝܩܐ ܝܘܢ ܒܪܒܐ ܡܢ ܡܠܘܐ̈ܐ ܕܝܘܟܘܢ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ. ܘܐܝܬܠܢ ܪܒܐ ܡܠܘܐ̈ܐ ܓܘ ܡܓܠܬܐ ܡܥܠܬܐ. ܠܐ ܗܕ ܒܬ ܗܡܙܡܚ ܒܨܘܬܚ ܒܝܗ ܒܚܪܬܐ ܕܬܦܩܬܢ. ܒܣ ܡܠܘܐ̈ܐ ܐܚܪ̈ܢܐ ܡܢ ܩܕܡ ܥܕܢܐ، ܡܢ ܩܕܡ ܦܪܣܘܬܘܢ ܗܘܐ ܓܘ ܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ، ܦܪܝܣܘܬܘܢ ܒܕܘܟܢ̈ܐ ܝܢ ܓܘ ܠܘܡܕܐ ܝܢ ܓܘ ܚܕ ܕܘܟܬܐ ܐܚܪܬܐ؟ ܗܐ، ܡܢ ܒܬܪ ܕܬܦܝܩ ܠܝ ܒܡܠܦܢܐ ܥܒܕܝܫܘܥ ܡܠܟܘ، ܗܘܐ ܠܝ ܗܕܡܬܐ ܓܘ ܫܘܬܦܘܬܐ ܕܐܫܘܪܒܢܝܦܠ، ܓܘ ܒܓܕܕ ܗܘܐ. ܝܗܘܐ ܗܘܐ ܚܕ ܫܘܬܦܘܬܐ، ܝܥܢܝ ܓܘܪܬܐ، ܘܐܝܬ ܗܘܐ ܚܕ ܡܢܝܢܐ ܪܒܐ ܡܢ ܟܬܒ̈ܐ ܘܣܦܪ̈ܐ، ܝܥܢܝ ܐܬܘܪ̈ܝܐ، ܕܦܠܚܝ ܗܘܘ ܬܡܐ ܒܟܫܝܪܘܬܐ. ܐܝܡܢ ܙܝܠ ܠܝ ܓܘ ܕܗܝ ܕܘܟܬܐ، ܝܥܢܝ ܓܘ ܕܗܝ ܫܘܬܦܘܬܐ، ܝܥܢܝ ܐܝܟ ܚܕܐ ܝܠܘܦܬܐ ܚܕܬܐ، ܪܒܐ ܥܣܩܐ ܗܘܐ، ܝܥܢܝ ܩܕ ܐܢܐ ܚܙܝܢ ܐܢܫ̈ܐ ܗܘܢ ܝܬܝܒ̈ܐ ܝܗܘܐ ܡܡܠܠܐ، ܕܪܫܐ ܕܘܪܫܐ، ܝܥܢܝ ܓܘܪ̈ܐ، ܒܘܬ ܪܒܐ ܫܘܠܢ̈ܐ ܣܦܪ̈ܝܐ، ܝܥܢܝ ܐܢ ܡܡܠܠܐ ܗܘܝ، ܐܢ ܫܥܪ̈ܐ ܗܘܝ، ܐܢ ܗܕܟܐ. ܐܝܢܐ ܥܡ ܕܐܝܢ ܝܗܒܠܝ ܠܒܐ ܠܓܢܝ ܩܕ ܐܢܐ ܐܬܝܬܐ ܝܘܢ ܩܕ ܝܠܦܢ. ܘܡܢ ܟܠ ܚܕ ܦܪܨܘܦܐ ܡܨܝܢ ܠܩܛܢ ܚܕ ܡܢܕܝ ܩܕ ܡܛܪܣܢ ܚܕ ܟܝܢܐ، ܚܕ ܟܘܝܢܐ ܚܕܬܐ ܩܐ ܓܢܝ. ܐܢ ܐܢܐ ܡܚܘܒܐ ܝܘܢ، ܝܥܢܝ ܕܐܙܠܢ ܒܕܐܝܐ ܐܘܪܚܐ، ܝܥܢܝ ܒܕܐܗܐ ܓܓܠܐ. ܡܢ ܦܘܠܚܢܝ، ܝܥܢܝ ܬܡܐ ܠܚܕ ܡܬܚܐ، ܝܥܢܝ ܝܪܝܟܐ، ܦܝܫܠܗ ܛܠܒܬܐ ܡܢܝ ܩܕ ܕܝܗܒܢ ܚܕ ܡܡܠܠܐ. ܚܙܝܐ ܠܝ، ܝܥܢܝ ܚܕܟܐ ܝܩܘܪܬܐ، ܝܥܢܝ ܓܗܐ ܩܕܡܝܬܐ، ܐܝܢܐ ܝܗܒܠܝ ܠܒܐ ܠܓܢܝ ܘܐܡܝܪܝ ܒܟܬܒܢ ܚܕ ܡܢܕܝ ܡܫܪܝܢ، ܝܥܢܝ ܐܝܟ ܢܩܒܐ، ܝܥܢܝ ܐܝܟ ܒܟܬܐ، ܡܫܪܝܢ ܡܐܟܐ، ܝܥܢܝ ܡܠܘܐܐ ܚܘܫ ܗܘܐ ܗܪ ܡܢ ܕܗܝ ܐܘܪܚܐ. ܚܝܪܬܐ ܡܢ ܓܒܐ ܕܒܟܬܐ. ܐܗܐ. ܟܬܝܒ ܠܝ ܡܠܘܐܐ ܩܕܡܝܐ، ܝܥܢܝ ܐܝܟ ܚܕ ܡܡܠܠܐ ܦܐܫ ܝܗܒܐ، ܬܚܘܬ ܫܡܐ ܝܗܘܐ ܕܘܥܠ ܦܠܓܘܟ ܝܐ ܐܬܘܪܝܐ. ܝܗܘܐ ܚܕ ܡܡܠܠܐ ܒܘܬ ܢܩܒܐ، ܘܬܫܥܝܬܢܐܝܬ، ܝܥܢܝ ܫܩܠܬܢ ܗܘܐ ܠܗ ܡܢ ܡܒܘܥܐ، ܗܠܒܬ ܚܕܟܡܐ ܡܒܘܥ̈ܐ، ܝܥܢܝ ܥܬܝܩ̈ܐ ܕܐܬܘܪ̈ܝܐ ܕܐܟܝ ܡܝܩܪܝ ܗܘܘ ܠܗ ܒܟܬܐ، ܘܕܐܟܝ ܗܘܐ ܚܘܟܡܐ ܕܒܟܬܐ ܚܝܠܢܐ ܒܕܗܘ ܙܒܢܐ ܕܐܡܦܪܛܘܪܘܬܐ، ܘܐܕܝܘܡ ܒܟܬܐ ܕܐܟܝ ܝܠܗ ܘܟܝܢܐ ܕܝܗ ܡܘܕܝ ܝܠܗ ܘܐܣܪ̈ܐ ܐܚܪ̈ܢܐ ܗܕܟܐ. ܝܗܘܐ ܚܕ ܡܡܠܠܐ ܠܓܗܐ ܩܕܡܝܬܐ ܒܠܟܐ ܝܥܢܝ ܡܨܝܢ ܐܡܪܢ ܦܝܫܐ ܕܪܝܫܐ، ܝܥܢܝ ܓܘ ܫܘܬܦܘܬܐ ܕܐܫܘܪܒܢܝܦܠ، ܕܐܘܐ ܡܠܘܐܐ. ܘܐܝܬ ܗܘܐ ܚܕ، ܝܥܢܝ ܡܛܥܒܬܐ ܪܒܐ ܒܣܡܬܐ ܡܢ ܐܢܫ̈ܐ ܕܗܘܐ ܬܡܐ، ܩܕ ܝܥܢܝ ܚܙܐ ܠܗ ܕܐܝܬ ܡܨܝܬܐ ܟܣܠܝ ܕܐܢܐ ܒܠܒܝܒܘܬܐ ܡܘܚܙܐ ܠܝ ܚܕܟܡܐ ܡܢܕܝܢ̈ܐ، ܒܠܟܐ ܕܪܒܐ ܢܩܒ̈ܐ ܝܕܥܝ ܠܗ ܘܠܐ ܡܨܝ ܓܠܝ ܠܗ، ܝܥܢܝ ܒܝܕܥܝܐ ܕܐܟܝ ܛܫܝܐ ܝܠܗ ܡܢ، ܝܥܢܝ ܓܢܝܙܐ ܝܠܗ ܠܓܘܝܐ. ܦܚܠܬܐ ܐܝܬ ܠܝ ܚܕ ܒܘܩܪܐ ܐܟܐ، ܡܢܝܢܐ ܕܢܩܒ̈ܐ ܓܘ ܕܗܝ ܫܘܬܦܘܬܐ. ܐܝܬ ܗܘܐ ܢܩܒ̈ܐ ܝܢ ܠܚܘܕܗ ܚܘܬܗ ܓܘ ܕܐܢܝ ܣܦܪ̈ܐ ܘܟܬܒ̈ܐ، ܝܢ ܐܝܬ ܗܘܐ ܢܩܒ̈ܐ ܐܚܪ̈ܢܐ؟ ܡܢܝܢܝܗܝ ܦܘܚܡܐ ܡܢ ܡܢܝܢܐ ܕܐܘܪ̈ܙܐ؟ ܪܒܐ ܒܨܘܪܐ ܝܗܘܐ ܡܢܝܢܐ ܕܢܩܒ̈ܐ، ܐܝܬ ܗܘܐ ܢܩܒ̈ܐ، ܐܝܢܐ ܠܝܬ ܗܘܐ ܢܩܒ̈ܐ ܥܒܘܕܐ ܣܦܪܘܬܐ. ܝܥܢܝ ܐܝܬ ܗܘܐ ܗܕܡ̈ܐ ܓܘ ܫܘܬܦܘܬܐ. ܡܨܝܬܢ̈ܐ، ܓܘ ܫܘܠܢ̈ܐ ܐܚܪ̈ܢܐ ܒܠܟܐ ܕܚܙܝܬ ܗܘܐ ܠܗ، ܐܝܢܐ ܠܐ ܓܘ ܫܘܠܐ ܕܣܦܪܘܬܐ. ܠܐܟܐ ܝܗܘܐ، ܝܥܢܝ ܐܢܐ ܥܒܕܘܬܝ، ܝܥܢܝ ܡܫܘܪܝܬܐ ܝܠܗ ܡܢ ܬܡܐ. ܘܕܐܟܝ ܫܩܠ ܠܟܝ ܐܗܐ ܠܒܝܒܘܬܐ ܓܘ ܕܐܗܐ، ܡܨܚ ܕܐܡܪܚ ܟܢܘܫܝܐ ܕܝܠܗ، ܡܨܚ ܕܐܡܪܚ ܟܠܝܗܝ ܓܒܪ̈ܐ، ܠܝܬ ܢܫ̈ܐ. ܘܓܘ ܚܕ ܟܢܘܫܝܐ ܡܕܢܚܝܐ ܩܕ ܢܩܒܐ ܠܐ ܝܠܗ، ܡܨܚ ܕܐܡܪܬ، ܫܩܠܬܐ ܐܝ ܚܐܪܘܬܐ، ܠܝܬ ܠܗ ܗܘ ܦܣܣܐ ܪܒܐ ܓܗ̈ܐ ܕܟܠܝܐ ܘܗܡܙܡܐ. ܘܗܕܟܐ ܡܓܘܒܐ ܠܘܟܘܢ ܚܕ ܡܠܘܐܐ ܐܦ ܗܘܐ ܩܡ ܚܝܬܐ، ܕܪܩܘܒܠ ܕܐܢ، ܡܨܚ ܕܐܡܪܚ ܕܗܝ ܡܪܕܘܬܐ. ܪܒܐ ܕܘܙ ܝܘܬ. ܕܝܠܗ ܡܨܠܝܬܐ ܡܢ ܩܕܪܐ ܕܢܩܒܐ. ܪܒܐ ܕܘܙ ܝܘܬ. ܦܘܣܩܢܐ ܩܐ ܗܕܟܐ ܫܘܠܐ ܠܐ ܝܠܗ ܪܒܐ ܝܥܢܝ ܠܐ ܒܣܢܝܘܬܐ ܐܬܐ. ܡܢ ܣܒܒ ܐܝܟ ܕܝܘܬ ܒܐܡܪܐ، ܝܥܢܝ ܚܝܘܬܐ ܘܐܝܟܢܝܘܬܐ ܕܗܘ ܟܢܘܫܝܐ ܕܚܝܚ ܓܘܗ ܕܝܗ ܝܠܗ ܕܘܟܪܢܝܐ. ܘܪܒܐ ܙܚܡܬ ܝܠܗ ܩܕ ܐܦ ܐܚܢܢ ܐܝܟ ܐܬܘܪ̈ܝܐ، ܡܥܒܕܢܘܬܐ ܕܗܝ ܐܝܟܢܝܘܬܐ ܕܥܡܐ ܢܘܟܪܝܐ ܕܝܘܚ ܚܝܐ ܡܢܗ، ܝܥܢܝ ܥܒܝܕܬܐ ܝܠܗ، ܡܥܒܕܬܐ ܝܠܗ، ܝܥܢܝ ܐܠܢ. ܘܫܩܝܠܚ ܪܒܐ ܡܢ ܥܝܕ̈ܐ، ܝܥܢܝ ܕܢܘܟܪ̈ܝܐ ܕܐܢܝ ܡܘܚܫܒܐ ܝܠܗ ܩܐܠܢ، ܝܥܢܝ ܗܕܟ ܒܬ ܗܘܝܐ. ܐܝܢܐ ܐܝܡܢ ܕܝܕܥܚ ܠܗ ܐܢܐ ܡܢܕܝܢ̈ܐ، ܘܚܕܟܐ ܡܐܟ ܕܐܡܪܬ ܐܢܫܐ ܝܗܒܠ ܠܒܐ ܙܘܕܐ ܩܐ ܓܢܗ، ܡܨܐ، ܐܢܐ ܚܫܒܢ ܠܝܬ ܚܕ ܡܢܕܝ ܥܣܩܐ ܘܠܝܬ ܚܕ ܡܢܕܝ ܟܠܐ ܕܪܩܘܒܠ، ܘܐܢ ܡܓܪܒ ܐܢܫܐ ܒܘܫ ܨܦܝܝ ܝܠܗ ܡܢ ܠܐ ܡܓܪܒܬܐ. ܗܝܓܗ ܝܗܘܐ ܚܕ ܓܘܪܒܐ ܩܕܡܝܐ، ܘܐܝܡܢ ܗܘ ܡܢܕܝ ܕܟܬܝܒ ܠܝ ܐܢܐ ܚܬܝܬܢ ܗܘܐ ܡܢܗ. ܝܥܢܝ ܚܬܝܬܢ ܗܘܐ ܒܟܠ ܚܒܪܐ ܕܝܢ ܗܘܐ ܒܐܡܪܐ ܠܗ ܬܡܐ. ܐܝܓܗ ܕܗܘܐ ܠܘܟ ܗܝ ܚܬܝܬܘܬܐ، ܒܪܝܐ ܠܘܟ ܗܝ ܠܒܝܒܘܬܐ، ܡܢ ܣܒܒ ܡܗܡܘܢܐ ܝܘܬ ܒܗܘ ܡܢܕܝ ܕܝܘܬ ܒܐܡܪܐ ܠܗ. ܗܝܓܗ ܐܢ ܐܝܬ ܚܕ ܒܪܩܘܒܠܘܟ ܒܫܩܠ ܘܝܗܒܠ ܡܢܘܟ، ܡܨܬ ܩܢܬ ܠܗ، ܝܥܢܝ ܒܪܩܘܒܠ ܕܗܘ ܡܢܕܝ ܕܦܐܫ ܡܒܘܩܪܐ، ܝܥܢܝ ܐܢ ܐܝܬܢ ܚܕ ܡܢܕܝ ܩܐ ܡܨܠܝܬܐ ܡܢ ܕܗܘ ܩܕܪܐ ܝܢ ܚܕ ܡܢܕܝ، ܘܡܨܬ ܐܬܝ ܟܠܬ ܒܪܩܘܒܠܗ، ܗܝ ܥܕܢܐ ܒܩܪܡܐ ܝܠܗ، ܝܥܢܝ ܚܫܒܢ ܡܨܬ ܐܙܠܬ ܠܩܕܡܐ ܒܗ. ܐܝܐ ܝܗܘܐ، ܝܥܢܝ، ܘܐܝܢ ܒܫܘܪܝܐ ܕܟܠ ܚܕ ܫܘܠܐ، ܝܥܢܝ ܡܫܪܐ ܡܐܟ ܕܐܡܪܚ ܦܣܘܥܬܐ ܩܕܡܝܬܐ. ܠܐ، ܗܝܓܗ ܗܝ ܦܣܘܥܬܐ ܩܕܡܝܬܐ ܐܢܐ ܬܡܐ ܗܘܐ ܦܣܘܥܬܐ ܩܕܡܝܬܐ ܪܒܐ ܓܘܪܬܐ. ܐܢܐ ܠܐ ܓܘܪܬܐ ܪܒܐ، ܐܝܢܐ ܝܗܒܠܗ، ܡܐܟ ܕܐܡܪܝ، ܝܗܒܠܗ ܚܕ ܚܬܝܬܘܬܐ ܓܘܪܬܐ ܓܘܝ ܐܢܐ ܩܕܡܝܐ ܦܪܨܘܦܐܝܬ، ܘܚܙܐ ܠܝ، ܝܥܢܝ، ܐܢ ܫܡܘܥ̈ܐ، ܝܥܢܝ ܐܢ ܦܪ̈ܨܘܦܐ ܕܗܘܝ ܝܬܝܒ̈ܐ ܘܒܫܡܥܐ، ܩܕ ܐܦ ܐܢܝ ܟܣܠܗ ܝܗܘܐ، ܝܥܢܝ ܝܗܘܐ ܚܕ ܡܠܘܐܐ ܚܕܬܐ، ܝܗܘܐ ܚܕ ܡܢܕܝ ܚܕܬܐ، ܕܠܐ ܝܠܗ ܙܝܠܐ، ܝܥܢܝ ܒܗܕܟܐ ܫܘܠܐ. ܡܢ ܗܕܟ، ܐܝܓܗ ܕܦܝܫܠܗ، ܝܥܢܝ ܐܝܓܗ ܕܬܪܨ ܠܗ ܗܘ ܡܠܘܐܐ ܘܒܗܘ ܦܨܠܐ ܘܚܙܐ ܠܝ ܐܒܗ ܘܚܙܐ ܠܝ ܐܢܫ̈ܐ ܚܕܝܐ ܐܒܗ ܕܝܗ، ܡܨܐ ܠܝ، ܝܥܢܝ ܐܩܠܝ، ܡܐܟ ܕܐܡܪܝ، ܡܬܢܐ ܒܫܘܦܐ ܘܐܙܠܢ ܠܩܕܡܐ. ܡܢ ܒܬܪ ܗܕܟ، ܝܥܢܝ ܐܢ ܐܝܟ ܕܒܘܩܪܘܟ ܦܪ̈ܣܝܬܐ ܕܦܪܝܣܝ ܠܝ، ܗܠܒܬ ܐܘܐ ܡܠܘܐܐ ܦܪܝܣܐ ܝܠܗ، ܝܥܢܝ ܓܘ ܡܓܠܬܐ ܐܟܕܝܡܝܬܐ. ܩܪܝܢ ܠܗ ܒܣ ܡܢ ܐܝܡܢ ܐܬܘܪܝܬܐ ܕܐܟܕܝܡܝܐ، ܝܥܢܝ 90 ܐܢ ܩܕܡܝܐ ܝܠܗ. ܐܝܢܐ ܠܐ ܝܠܗ ܦܪܣܬܐ ܐܝ ܩܕܡܝܬܐ ܕܓܘ ܗܪܓܐ ܐܟܕܝܡܝܐ. ܓܘ ܗܪܓܐ ܐܟܕܝܡܝܐ ܡܫܘܪܝܬܢ ܡܠܘܐܝ ܩܕܡܝܐ ܫܢܬܐ ܕ92 ܝܢ 94، ܠܐ ܝܘܢ ܒܬܟܪܐ ܕܘܙܘܬܐ، ܝܗܘܐ ܚܘܬ ܫܡܐ ܕܢܝܪܐ ܕܢܟܦܘܬܐ. ܐܘܐ ܝܬܚܪܢ ܐܘܐ ܡܠܘܐܐ ܩܕܡܝܐ ܕܝܠܗ ܨܠܝܐ ܓܘ ܗܪܓܐ ܐܟܕܝܡܝܐ، ܒܬܪ ܗܕܟ ܝܢ ܦܪܣܬ ܠܗ ܐܘܐ ܡܠܘܐܐ. ܐܝܢܐ ܓܘ ܦܪܣܝܬܝ ܓܘ ܡܓܠܐ ܐܝܬ ܗܘܐ ܠܝ ܚܕ ܡܠܘܐܐ ܗܪ ܥܠ ܢܩܒܐ ܗܘܐ، ܠܐ ܝܠܗ ܐܬܝܐ ܠܒܠܝ ܫܡܗ، ܐܝܢܐ ܗܘ ܡܠܘܐܐ ܩܕܡܝܐ ܗܘܐ ܕܨܠܐ ܠܗ ܓܘ ܟܬܘܒܐ ܣܘܪܝܝܐ. ܟܬܘܒܐ ܣܘܪܝܝܐ ܝܗܘܐ ܚܕܐ ܡܓܠܬܐ ܦܠܛܐ ܗܘܐ ܓܘ ܚܘܝܕܐ ܕܣܦܪ̈ܐ ܥܝܪ̈ܩܝܐ ܓܘ ܒܓܕܕ. ܓܘ ܒܓܕܕ ܐܝܬ ܗܘܐ ܚܕ ܣܗܡܐ ܡܢ ܕܗܘ ܚܘܝܕܐ ܕܣܦܪ̈ܐ ܕܥܝܪܩ، ܕܟܬܘܒ̈ܐ ܕܥܝܪܩ، ܚܕ ܣܗܡܐ ܝܥܢܝ ܣܘܪܝܝܐ ܩܪܝ ܗܘܐ ܠܗ. ܒܣ ܗܘܐ ܠܫܢܐ ܐܬܘܪܝܐ ܕܪܝܐ ܗܘܐ ܠܗ ܟܬܝܒܐ ܒܣܘܪܝܝܐ. ܐܢܐ ܗܐ، ܐܚܟܝ ܐܝ ܡܓܠܬܐ ܫܡܐ ܕܝܗ ܝܗܘܐ ܟܬܘܒܐ ܣܘܪܝܝܐ، ܐܝܢܐ ܐܢܐ ܒܠܫܢܐ ܐܬܘܪܝܐ ܝܘܢ ܗܘܐ ܦܪܣܬܐ ܓܘܗ ܕܝܗ، ܗܘ ܡܠܘܐܐ ܩܕܡܝܐ ܕܟܬܒ ܗܘܐ ܠܝ ܥܠ ܢܩܒܐ، ܘܐܘܦ ܐܘܢ ܝܥܢܝ ܚܕܟܡܐ ܥܠܝܡ̈ܐ ܩܡ ܩܪܝ ܗܘܐ ܠܗ، ܐܬܐ ܗܘܐ ܠܗ ܟܐܦܐ ܡܢܗ، ܝܥܢܝ ܩܕ ܟܬܒ ܠܝ ܝܥܢܝ ܐܝܟ ܠܫܢܐ ܬܪܝܨܐ ܘܐܝܟ ܡܠܘܐܐ ܝܥܢܝ ܒܘܫ ܙܘܕܐ ܗܪ ܗܕܟ. ܘܡܢ ܬܡܐ ܝܗܘܐ ܡܫܪܝܬܝ، ܘܙܠܢ ܒܬܪ ܗܕܟ، ܓܗܐ ܕܬܪܝ ܓܘ ܫܘܬܦܘܬܐ ܕܐܫܘܪ، ܛܠܒ ܠܗ ܡܢܝ ܚܕܐ ܓܗܐ ܐܚܪܬܐ ܡܢ ܒܬܪ ܚܕ ܡܬܚܐ ܕܥܒܕܢ ܚܕ ܡܘܪܝܐ ܐܚܪܢܐ، ܝܢ ܝܗܒܢ ܚܕ ܡܡܠܠܐ ܐܚܪܢܐ. ܐܝ ܥܕܢܐ ܠܒܝܒܘܬܝ ܒܘܫ ܪܒܬܐ ܗܘܐ، ܡܨܐ ܠܝ ܕܐܣܩܢ ܚܕ ܦܣܘܥܬܐ ܒܘܫ ܠܥܠ. ܟܬܒ ܠܝ ܚܕ ܡܠܘܐܐ ܥܠ ܚܕܐ ܣܦܪܘܬܐ ܠܫܢܝܬܐ، ܕܝܠܗ ܓܘ ܒܢܝ̈ ܥܡܢ ܦܪܝܣܬܐ ܣܗܡܐ ܙܘܕܐ ܓܘ ܐܬܘܪ̈ܝܐ، ܕܝܠܗ ܚܕ ܙܡܪܐ ܣܦܘܬܢܝܐ، ܕܦܐܫ ܡܫܘܢܝܐ ܡܢ ܕܪܐ ܠܕܪܐ، ܒܝܢܬ ܐܢܫ̈ܐ ܓܘܪ̈ܐ ܣܗܡܐ ܙܘܕܐ ܘܓܘ ܚܕܘܬܐ ܒܘܫ ܦܐܫ ܐܡܝܪܐ، ܝܥܢܝ ܥܕܢܐ ܕܚܠܘܠܢ̈ܐ ܘܚܕܘܬܐ، ܩܪܚ ܠܗ ܪܒܐ. ܡܢ ܒܬܪ، ܝܥܢܝ ܥܒܪܬܝ ܓܘ ܓܓܠܐ ܕܠܫܢܐ ܘܫܡܥܬܐ ܕܙܡܪܐ ܕܪܒܐ، ܘܝܕܥܬܐ ܕܩܝܢܬܐ ܕܐܝܬ ܓܘܗ ܘܡܠܐ ܕܝܠܗ ܦܝܫܐ ܡܘܦܠܚܐ ܓܘܗ، ܝܥܢܝ ܒܪܐ ܠܗ ܠܝ ܚܕ ܚܘܒܐ ܒܘܫ ܙܘܕܐ. ܝܥܢܝ ܣܪܛܝ ܒܠܫܢܐ ܡܢ ܕܐܘܐ ܓܒܐ ܐܬܐ ܠܗ ܒܘܫ ܙܘܕܐ. ܐܘܪܚܐ ܕܝܪܬܘܬܐ ܡܨܬ ܐܡܪܬ، ܐܝܢ ܩܡ ܐܣܪܐ ܠܝ ܒܠܫܢܐ ܒܘܫ ܙܘܕܐ، ܩܕ ܗܪ ܐܙܠܢ ܠܩܕܡܐ ܒܕܐܘܐ ܫܘܠܐ. ܘܐܦ ܐܝܢ ܝܗܘܐ ܗܘܐ ܚܕ، ܝܥܢܝ ܚܕܐ ܬܘܬܐ ܪܒܐ ܒܣܝܡܬܐ ܡܢ ܣܒܒ ܝܗܘܐ ܚܕ ܡܠܘܐܐ ܒܣܝܡܐ ܘܒܠܟܐ ܕܠܐ ܗܘܐ ܩܕܡ ܥܕܢܐ ܕܪܝܫܐ ܒܣ ܕܝܗ، ܐܝܡܢ ܕܡܘܬܐ ܠܝ ܛܘܦܣܐ ܘܡܘܫܡܥ ܠܝ، ܝܥܢܝ ܐܝܬ ܗܘܐ ܚܕ ܡܣܓܠܢܝܬܐ ܡܐܟ ܕܐܡܪܬ ܚܕ ܬܡܐ ܡܘܫܡܥ ܠܝ ܩܠܐ ܩܐ ܕܗܘ ܕܠܐ ܝܕܥ، ܝܥܢܝ ܣܒܒ ܐܝܬ ܗܘܐ ܦܪ̈ܨܘܦܐ ܐܚܪ̈ܢܐ ܠܐ ܝܗܘܐ ܫܡܝܥܐ ܪܒܐ ܡܘܕܝ ܝܠܗ، ܡܘܫܡܥ ܠܝ ܐܠܗ ܐܘܐ ܡܢܕܝ. ܘܕܐܟܝ ܐܢܐ ܥܒܕ ܠܝ ܫܪܝܬܐ، ܝܥܢܝ ܓܘ ܕܗܘ ܡܠܘܐܐ ܕܝܝ ܘܙܠܢ، ܝܥܢܝ ܗܪ ܒܕܗܘ ܫܘܠܐ ܗܠ ܦܠܛ ܠܗ ܟܬܒܐ، ܝܥܢܝ ܠܕܗܘ ܫܘܠܐ. ܡܘܢ ܒܪܟܐ ܟܒܬ ܡܨܘܬܚ ܐܦ ܥܠ ܟܬܒܘܟܘܢ. ܓܘ ܕܗܝ ܥܕܢܐ ܡܢ ܕܐܢܝ ܟܫܝܪ̈ܘܬܐ ܕܫܘܪܟ ܠܘܟܘܢ ܓܘܗ، ܝܢ ܗܘܝ ܠܘܡܕܐ، ܝܢ ܡܘܪܝܐ، ܝܢ ܝܗܒܠܬܐ ܕܡܡܠܠܐ، ܘܡܘܫܚܬܐ. ܝܥܢܝ ܪܓܫ ܠܘܟܘܢ، ܝܢ ܚܙܝܘܬܘܢ ܚܕܐ ܕܪܩܘܒܠܝܘܬܐ ܡܢ ܓܒܐ ܕܐܘܪܙܐ ܕܢܩܒܐ؟ ܝܥܢܝ ܚܙܝܬܘܢ ܚܕ ܡܢܕܝ ܕܪܩܘܒܠܝܘܬܐ ܠܐ ܕܐܝܟ ܟܬܒܬܐ، ܐܝܟ ܣܦܪܐ ܕܡܩܪܘܒܐ ܝܠܗ، ܝܢ ܟܬܒܬܐ ܐܠܐ ܕܝܗܘܐ ܕܢܩܒܐ؟ ܐܝܬ ܗܘܐ ܗܕܟ ܡܢܕܝ ܐܦܢ، ܝܥܢܝ ܒܐܘܪ̈ܚܬܐ ܠܐ ܓܠܝܐ. ܝܥܢܝ ܠܐ ܐܡܪܚ ܦܬܐ ܠܦܬܐ. ܐܝܬ ܗܘܐ ܒܐܘܪ̈ܚܬܐ، ܪܓܫ ܠܝ، ܝܥܢܝ، ܐܝܬ ܚܕܐ ܡܨܠܝܬܐ ܕܝܗܘܐ ܢܩܒܐ. ܘܗܠ ܐܕܝܘܡ ܝܘܡܐ، ܝܥܢܝ ܡܨܝܢ ܐܡܪܢ ܐܢܐ ܝܪܫܢ، ܐܝܬܢ ܚܕ ܚܕ ܓܗ̈ܐ ܡܨܠܝܬܐ ܘܡܥܓܒܢ، ܝܥܢܝ ܚܕ ܚܕ ܓܗ̈ܐ، ܐܚܢܝ ܐܡܪܚ ܢܩܒܐ ܡܢ ܢܩܒܐ ܡܓܓܪܐ. ܠܐ، ܐܝܢܐ ܚܕ ܚܕ ܓܗ̈ܐ ܐܝܓܗ ܕܐܘܪܙܐ ܡܢܩܪ، ܝܥܢܝ ܡܓܓܪ ܡܢ ܢܩܒܐ، ܐܝܐ، ܝܥܢܝ ܟܠܝܢ ܟܣܠܗ، ܝܥܢܝ ܕܐܟܝ ܗܘܝܐ ܗܕܟܐ. ܡܢ ܣܒܒ ܠܐ ܝܠܗ ܡܬܗܘܢܢܬܐ، ܝܥܢܝ ܒܕܐܘܐ ܦܨܠܐ. ܐܝܢܐ ܐܝܬܢ ܐܝ ܡܢܕܝ، ܘܐܝ ܒܟܠ ܙܒܢܐ ܒܟܠ ܥܕܢܐ، ܝܥܢܝ ܗܘܝܬܐ ܝܠܗ ܐܝܡܢ ܚܕ ܐܢܫܐ، ܝܥܢܝ ܫܩܠ ܚܕ ܫܘܦܐ، ܝܥܢܝ ܗܘܐ ܠܗ ܚܕ ܫܘܗܪܐ ܒܚܕ ܡܢܕܝ، ܡܬܪܩܠܝܬܐ، ܘܐܢ ܬܪܩܠܢ̈ܐ ܪܒܐ ܗܘܝ ܒܐܘܪܚܐ ܕܝܗ. ܐܝܢܐ ܟܠ ܕܐܟܝ ܕܝܠܗ ܐܢܐ ܠܐ ܚܫܒܢ، ܝܥܢܝ ܐܢ ܡܢܕܝܢ̈ܐ ܡܥܒܕܝ ܗܠ ܗܕܟ، ܡܢ ܣܒܒ ܐܘ ܕܒܥܐ ܓܘܓ ܒܐܘܪܚܐ ܡܨܐ ܓܘܓ، ܠܐ ܡܟܠܝ ܠܗ، ܝܥܢܝ ܬܪܩܠܝܬܐ ܐܢ ܠܐܟܐ ܘܬܡܐ. ܒܣ ܠܝܬ ܒܚܫܒܐ، ܝܥܢܝ ܩܕ ܟܠܝܬܐ ܐܗܐ ܕܪܩܘܒܠܝܘܬܐ ܡܟܠܘܝܐ ܝܠܗ ܚܕܟܡܐ ܡܢ ܢܩܒ̈ܐ ܟܒܪܬܐ ܗܘܝܐ ܐܢ ܠܐ ܟܠ ܢܩܒܐ ܐܝܬ ܠܗ ܐܝ جرأة، ܐܝ ܠܒܝܒܘܬܐ ܩܕ ܡܨܝܐ ܟܠܝܐ ܓܘ ܦܬܐ ܕܐܘܪܙܐ ܘܬܡܡܐ. ܪܒܐ ܕܘܙ ܝܬ. ܓܘ ܓܒܝ ܐܘܪܚܐ ܕܝܠܗ ܪܫܡܬܐ ܠܗ. ܪܒܐ ܕܘܙ ܝܬ. ܐܝܬܢ ܗܕܟ ܪܒܐ ܡܢ ܣܒܒ ܐܝܬܢ ܪܒܐ ܡܫܘܪܝܐ ܝܠܗ ܡܢ ܚܕܐ ܨܘܬܐ ܝܢ ܬܪܝ ܨܘܬ̈ܐ ܫܡܝܥܐ ܝܠܗ ܡܢ ܐܢܫ̈ܐ، ܓܢܝܙܐ ܝܠܗ ܘܛܫܝܐ ܝܠܗ ܘܦܪܝܩܐ ܝܠܗ. ܐܝܬܢ ܗܕܟ ܡܢܕܝ، ܐܝܢܐ ܟܡܐ ܡܨܚ ܙܪܥܚ ܐܚܢܝ ܠܒܝܒܘܬܐ ܓܘ ܠܒܐ ܕܗܝ ܢܩܒܐ، ܘܕܝܗܒܚ ܠܗ ܐܝܩܪܐ ܕܓܢܗ ܕܝܗ ܩܕ ܡܨܝܐ ܟܠܝܐ ܕܪܩܘܒܠ ܕܐܢ، ܝܥܢܝ ܬܪܩܠܝܬ̈ܐ ܕܐܬܝ ܓܘ ܐܘܪܚܐ ܕܝܗ. ܐܝ ܥܕܢܐ ܒܬ ܩܪܡܚ ܪܒܐ ܢܩܒ̈ܐ. ܐܢܐ ܝܥܢܝ ܓܘ ܕܗܘ ܓܓܠܐ. ܒܚܘܫܒܝ ܡܛܝܬܐ ܝܠܗ ܥܕܢܐ، ܡܢ ܓܠܕܐ ܡܛܝܬܐ ܥܕܢܐ ܕܢܩܒܐ ܕܗܘܐ ܠܗ ܐܘ ܦܣܣܐ ܕܗܪ ܐܘܪܙܐ ܐܝܬܠܗ ܓܘ ܟܢܘܫܝܐ ܐܬܘܪܝܐ ܩܕ ܦܠܚܐ ܥܡ ܐܘܪܙܐ ܓܘ ܚܩܠܐ ܕܣܦܪܘܬܐ. ܒܣ ܒܚܙܝܐ ܝܘܚ ܦܫܡܬܐ ܓܘܪܬܐ، ܡܢܝܢܐ ܕܢܩܒ̈ܐ ܗܠܐ ܪܒܐ ܒܨܘܪܐ ܝܠܗ ܓܘ ܗܕܟܐ ܫܘܠܢ̈ܐ. ܘܚܕ ܡܢܕܝ ܕܚܙܐ ܗܘܐ ܠܝ ܩܕ ܐܝܡܢ ܐܬܐ ܠܘܟܘܢ ܠܐܟܐ ܘܡܫܘܪܐ ܠܘܟܘܢ ܡܩܪܘܒܐ ܡܡܠܠܐ، ܩܐ ܐܘ ܡܡܠܠܘܟܘܢ ܩܕܡܝܐ ܕܡܩܪܘ ܠܘܟܘܢ ܠܐܟܐ ܓܘ ܒܝܬ ܨܘܒܐ ܓܘ ܒܝܟܘ، ܐܝ ܗܡܙܡܬܐ ܓܘ ܕܐܗܐ ܗܡܙܡܝܬܐ ܩܕܡܝܐ، ܡܚܟܝܬܐ ܩܕܡܝܐ ܕܐܡܝܪܘܟܘܢ، ܩܕ ܟܡܐ ܒܣܡܬܐ ܝܠܗ ܩܕ ܡܢܝܢܐ ܕܢܩܒ̈ܐ ܒܘܫ ܪܒܐ ܝܠܗ. ܘܪܒܐ ܓܗ̈ܐ ܐܢܫܐ ܠܐ ܬܚܡܢ ܒܗܘ ܡܢܕܝ، ܒܣ ܝܥܢܝ ܒܘܫܝܘܬܐ ܕܥܕܢܬܐ ܐܝܡܢ ܕܝܢܐ ܡܡܠܠܐ ܡܩܪܘܒܐ، ܐܢ ܣܡܐ ܙܘܕܐ ܦܝܫܝ ܡܩܪܘܒܐ ܓܘܪ̈ܐ، ܒܣ ܐܢ ܗܘܐ ܒܟܬܐ ܘܠܐ ܓܒܪܐ، ܒܣ ܟܐ ܚܙܐ ܐܢܫܐ ܡܢܝܢܐ ܕܐܢܫ̈ܐ ܐܝܟ ܫܡܘܥ̈ܐ، ܡܢܝܢܐ ܕܢܩܒ̈ܐ ܓܘ ܕܐܢ ܫܡܘܥ̈ܐ ܪܒܐ ܒܨܘܪܐ. ܘܐܗܐ ܡܢܕܝ ܪܒܐ ܡܦܫܡܢܐ ܝܠܗ. ܐܝܢܐ ܓܘ ܚܠܘܠܢ̈ܐ ܘܡܫܬܘܝܬ̈ܐ ܡܢܝܢܐ ܝܠܗ 50 ܒ50، ܡܨܚ ܕܐܡܪܚ. ܒܣ ܩܡܘ ܐܗܐ ܢܩܒܐ ܐܬܘܪܝܬܐ ܠܐ ܝܠܗ ܡܚܙܘܝܐ ܚܘܒܐ، ܠܐ ܝܘܚ ܒܐܡܪܐ ܩܕ ܗܘܝܐ ܟܫܝܪܬܐ ܓܘ ܣܦܪܘܬܐ ܕܟܬܒܬܐ، ܒܣ ܠܐ، ܩܡܘ ܠܐ ܝܠܗ ܡܚܙܘܝܐ ܟܫܝܪܘܬܐ ܘܚܘܒܐ ܩܕ ܐܬܝܐ ܘܡܨܝܬܐ ܘܫܩܠܐ ܝܘܬܪܢܐ ܘܒܠܟܐ ܟܒܪ ܐܦ ܠܒܝܒܘܬܐ ܫܩܠܐ ܩܕ ܦܣܘܥܬܐ ܬܪܝ. ܡܘܕܝ ܝܬܘܢ ܒܚܫܒܐ، ܡܘܕܝ ܝܠܗ ܝܐ؟ ܡܢ ܓܒܐ ܕܢܩܒܐ ܝܠܗ ܝܢ ܡܢ ܓܒܐ ܕܟܢܘܫܝܐ ܕܡܟܠܘܝܐ ܝܠܗ ܢܩܒܐ؟ ܐܝ ܡܢ ܬܪܘܝ ܓܒܢ̈ܐ ܝܠܗ ܡܨܚ ܐܡܪܚ. ܝܥܢܝ ܐܝܟ ܕܐܡܝܪܢ ܐܚܢܢ ܐܝܟ ܟܢܘܫܝܐ ܡܕܢܚܝܐ، ܒܚܝܐ ܝܘܚ ܓܘ ܥܡ̈ܐ ܢܘܟܪ̈ܝܐ، ܝܥܢܝ ܥܡ̈ܐ ܦܪ̈ܝܫܐ ܒܬܘܕܝܬܐ، ܥܡ̈ܐ ܦܪ̈ܝܫܐ ܒܥܝܕܐ ܘܟܠ ܡܢܕܝ، ܝܥܢܝ ܦܪܝܫܐ ܝܠܗ ܡܢܢ. ܡܥܒܕܢܘܬܐ ܕܗܘ ܚܒܛܐ ܕܚܝܘܬܐ، ܝܥܢܝ ܕܝܠܗ ܗܘܝܬܐ، ܝܥܢܝ ܓܘ ܡܕܝܢܬܐ، ܝܥܢܝ ܣܗܡܐ ܙܘܕܐ ܥܒܝܕܐ ܝܠܗ ܩܕ ܫܩܠܚ ܡܢ ܪܒܐ ܡܢ ܥܕܬܐ، ܝܥܢܝ ܕܐܡܪܚ ܕܝܠܝܬܐ ܕܐܡܘܬ̈ܐ ܐܚܪ̈ܢܐ، ܝܢ ܥܡ̈ܐ ܫܒܒ̈ܐ، ܥܒܝܪܐ ܝܠܗ ܓܘ ܚܝܘܬܢ ܘܥܒܝܕܐ ܠܢ ܝܠܗ ܗܠ ܗܕܟ ܕܗܘܚ ܕܡܝܝܐ ܐܠܗ، ܠܐ ܐܡܪܚ ܐܝܟ ܕܝܗ، ܕܗܘܚ ܕܡܝܝܐ ܩܘܪܒܐ ܐܠܗ. ܠܐ ܦܠܛܚ ܫܢܝܙܐ. ܗܐ. ܐܝܐ ܚܕ. ܕܬܪܝ، ܝܥܢܝ ܗܪ ܟܣ ܢܩܒܐ ܒܓܢܗ، ܢܩܒܐ ܒܓܢܗ ܐܝܢ ܪܒܐ ܓܗ̈ܐ ܐܢܐ ܓܘ، ܝܥܢܝ ܗܡܙܡܝܬܝ ܝܢ ܓܘ ܡܡܠܠܐ ܕܝܘܢ، ܦܬܐ ܠܦܬܐ، ܠܐ ܡܡܠܠܐ ܟܬܝܒܐ، ܐܘܦ ܟܬܝܒܐ، ܐܝܢܐ ܐܝܓܗ ܕܐܟܝ ܕܝܬ ܒܐܡܪܐ، ܝܥܢܝ ܝܬܒܢ ܒܪܩܘܒܠ ܘܡܨܘܬܢ، ܙܪܥܢ ܗܘ ܚܘܒܐ، ܝܢ ܐܝ ܠܒܝܒܘܬܐ ܒܝܢܐ ܓܘ ܦܬܐ ܕܟܠ ܚܕ، ܝܥܢܝ ܐܝܢ ܐܝܡܢ ܕܫܡܥ ܡܢܝ، ܕܐܟܝ ܕܐܡܪܚ ܠܗ ܐܚܢܝ ܒܪܝ ܓܘܠܦܢܐ، ܡܢ ܣܒܒ ܪܒܐ ܓܗ̈ܐ ܗܘܝܬܐ ܝܠܗ ܐܝܡܢ ܕܐܢ ܐܢܐ ܡܨܘܬܬܐ ܚܕ ܡܠܘܐܐ ܝܢ ܚܕ ܡܡܠܠܐ، ܟܠ ܐܢܝ ܡܡܠܠܐ ܕܗܘܐ ܠܐ ܝܠܗ، ܝܥܢܝ، ܡܐܟ ܕܐܡܪܬ ܣܢܝܩܬܐ ܩܕ ܗܘܐ ܚܕ ܡܢܕܝ ܝܢ ܚܕ ܡܡܠܠܐ ܐܡܝܪܐ ܥܠ ܢܩܒܐ. ܟܐ ܚܙܝܢ ܐܝܡܢ ܕܟܐ ܦܪܩܢ ܟܐ ܟܦܫܝ ܢܩܒ̈ܐ ܐܠܝ، ܟܐ ܒܚܠܝ. ܝܥܢܝ ܐܢܐ ܠܐ ܒܥܝܢ ܐܡܪܢ ܐܘܐ ܚܒܪܐ، ܐܝܢܐ ܫܘܕ ܐܡܪܚ ܠܗ ܗܕܟܐ ܩܕ ܡܡܛܝܢ ܐܝ ܨܘܪܬܐ. ܪܒܐ ܓܗ̈ܐ ܥܒܝܕܐ ܝܠܗ، ܒܢܬ̈ܐ ܐܡܪܝ ܒܥܝܚ ܕܗܘܚ ܐܝܟ ܕܝܟܝ. ܐܝܓܗ ܐܢܐ، ܝܥܢܝ، ܓܘܘܒܝ ܡܘܕܝ ܗܘܐ ܐܝ ܥܕܢܐ؟ ܐܡܪܢ ܡܨܝܬܘܢ. ܠܐ ܝܠܗ ܪܒܐ ܙܚܡܬ. ܐܚܟܝ ܠܒܐ ܝܗܒܝܬܘܢ ܠܓܢܘܟܘܢ، ܡܙܝܕܘܢ ܝܘܠܦܢܘܟܘܢ، ܘܡܪܝܙܘܢ ܠܚܝܘܟܘܢ ܒܚܕ ܦܨܠܐ ܩܕ ܗܘܐ ܠܘܟܘܢ ܥܕܢܐ ܩܐ ܦܠܢ ܡܢܕܝ ܘܥܕܢܐ ܩܐ ܕܐܘܐ ܡܢܕܝ. ܐܢ ܝܬܘܢ ܝܥܢܝ ܐܝܬܠܘܟܘܢ ܟܠܦܬܐ ܘܒܬ̈ܐ ܘܗܕܟܐ ܡܢܕܝܢ̈ܐ. ܐܢ ܡܚܘܒܬܘܢ ܠܗ ܐܘܐ ܡܢܕܝ، ܕܐܙܠܝܬܘܢ ܐܒܗ ܠܩܕܡܐ، ܗܝܟ ܚܕ ܠܐ ܡܨܐ ܟܠܐ ܓܘ ܦܬܘܟܘܢ. ܝܥܢܝ ܓܪܓ ܗܕܟܐ ܗܘܝܐ ܦܝܫܬܐ ܐܡܝܪܬܐ. ܘܐܢܐ ܝܥܢܝ ܐܝܟ ܕܝܠܗ ܘܡܢ ܙܒܢܐ ܘܗܠ ܐܕܝܘܡ ܝܘܡܐ ܐܝܓܗ ܕܝܬܒܢ ܓܘ، ܝܥܢܝ ܩܡ ܚܕ ܟܢܫܐ، ܚܝܪܢ ܝܥܢܝ ܩܕܡܝܐ، ܐܝܟ ܕܝܬ ܒܐܡܪܐ، ܒܨܘܪܘܬܐ ܕܢܩܒܐ ܚܙܝܢ ܪܒܐ ܦܫܡܢ، ܘܐܦܢ ܒܨܘܪܐ ܕܐܬܝ ܗܡܫܐ ܝܬܒܝ ܠܐܚܪܝܐ، ܝܥܢܝ ܟܐ ܦܝܫܢ ܚܕ ܓܗܐ ܡܘܠܝܨܬܐ، ܡܢ ܩܕܡ ܕܡܫܪܝܢ ܡܡܠܠܝ ܟܐ ܐܡܪܢ، ܝܥܢܝ ܩܪܒܢܘܢ، ܗܘܝܡܘܢ ܐܢ ܩܕܡܝܐ، ܠܐ ܗܘܝܐ ܕܗܘ ܕܣܒܒ. ܐܚܢܢ ܐܢ ܡܕܥܚ ܠܗ ܓܢܢ ܐܝܟ ܥܡܐ ܐܬܘܪܝܐ ܡܘܪܕܢܐ، ܡܪܕܘܬܢ ܐܝܟܐ ܡܒܝܢܐ؟ ܓܘ ܕܐܢܐ ܡܢܕܝܢ̈ܐ ܪܒܐ ܦܫܝܛܐ. ܪܒܐ ܦܫܝܛܐ. ܝܥܢܝ ܐܚܢܢ ܐܝܡܢ ܕܐܡܪܢ ܐܢܐ ܡܨܘܬܢ ܟܠ ܡܢܕܝ ܥܠ ܢܩܒܐ ܘܝܗܒܢ ܩܕܪܐ ܕܝܗ ܘܐܝܩܪܐ ܕܝܗ، ܐܦ ܚܕ ܡܢ، ܝܥܢܝ، ܐܘܪ̈ܙܐ ܐܬܘܪ̈ܝܐ، ܝܥܢܝ ܓܘܪ̈ܐ ܐܬܘܪ̈ܝܐ، ܠܐ ܐܡܪܝ ܠܝ ܓܠܛܐ ܝܘܬ. ܝܐ ܐܡܪܝ ܕܘܙ ܝܘܬ. ܪܒܐ ܨܦܝܝ، ܐܢ ܕܝܘܢ ܕܘܙ، ܐܝ ܕܘܙܘܬܐ، ܝܥܢܝ ܗܘ ܫܪܪܐ ܐܝܟܐ ܡܚܙܝܢܗ؟ ܐܢܐ ܒܥܒܕܐ ܒܥܝܢ ܗܘܐ ܚܙܝܐ، ܠܐ ܝܠܗ ܗܕܟ؟ ܝܗܒܚ ܠܗ ܐܝܩܪܐ ܕܝܬܒܐ ܒܟܬܐ ܠܩܕܡܐ، ܡܝܩܪܚ ܠܗ، ܡܢ ܣܒܒ ܢܩܒܐ ܐܢܐ ܐܝܟ ܕܝ ܐܡܪܢ ܪܒܐ ܓܗ̈ܐ ܠܐ ܝܠܗ ܐܚܟܝ ܦܠܓܐ ܕܟܢܘܫܝܐ، ܝܠܗ ܬܠܬ ܪܘܒܥܐ ܕܟܢܘܫܝܐ. ܝܥܢܝ ܐܦܢ ܚܕܟܐ ܝܟܪܒܝ، ܝܥܢܝ، ܡܢܝ، ܐܝܢܐ ܐܝܐ ܕܘܙܘܬܐ ܘܫܪܪܐ ܝܠܗ. ܠܐ، ܣܒܒ ܢܩܒܐ ܝܠܗ ܦܝܫܐ ܝܡܐ، ܝܡܐ ܝܠܗ ܐܝ ܡܕܪܫܬܐ ܩܕܡܝܬܐ ܩܐ ܝܠܗ ܗܪ ܗܕܟ ܝܠܗ. ܘܐܗܐ ܡܢܕܝ ܫܪܪܐ ܕܐܡܪܚ ܩܕ ܥܝܕ̈ܐ ܕܝܢ ܦܝܫܐ ܝܢܐ، ܝܥܢܝ، ܓܘܝܓܐ ܝܢܐ ܥܡ ܥܝܕ̈ܐ ܕܫܒܒ̈ܢ ܓܘ ܡܕܢܚܐ. ܒܣ ܐܢܝ ܥܝܕ̈ܐ ܡܒܝܘܢܐ ܗܪ ܡܘܬܝܘܟ ܠܗ ܠܐܟܐ ܐܦ ܓܘ ܐܬܪ̈ܘܬܐ ܡܘܪܕܢܐ. ܐܬܪ̈ܘܬܐ ܩܐ ܛܘܦܣܐ ܐܢ ܐܬܪ̈ܘܬܐ ܕܒܘܫ ܐܝܬܢ ܫܘܝܘܬܐ ܒܝܠ ܢܩܒܐ ܘܐܘܪܙܐ، ܡܨܚ ܐܡܪܚ ܝܢܐ ܐܬܪ̈ܘܬܐ ܕܣܟܢܕܢܒܝܐ. ܘܐܦ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܘܒܓܢܐ ܚܙܐ ܠܘܟܘܢ ܕܐܗܢ، ܐܢܝ ܡܡܠܠܐ ܕܝܗ ܠܘܟܘܢ، ܡܢܝܢܐ ܕܢܩܒ̈ܐ ܒܨܘܪܐ ܝܠܗ ܘܚܕܟܡܐ ܕܘܟܢ̈ܐ ܪܒܐ ܒܨܘܪܐ. ܐܠܐ ܠܐܟܐ ܓܘ ܒܝܬ ܨܘܒܐ ܕܐܝܬܠܢ ܝܠܘܦ̈ܐ، ܐܝܬ ܗܘܐ ܚܕ ܡܢܝܢܐ ܕܝܠܘܦ̈ܐ. ܒܣ ܕܐܟܝ ܡܨܚ ܕܥܒܕܚ ܩܕ ܫܡܛܚ ܠܢ ܩܘܕܐ؟ ܝܥܢܝ ܚܫܒܢ ܐܝܐ، ܝܥܢܝ، ܡܪܕܘܬܐ ܝܠܗ. ܘܡܪܕܘܬܐ، ܝܥܢܝ، ܩܕ ܐܢܫܐ ܫܩܠ ܠܗ، ܝܥܢܝ، ܣܢܝܩܐ ܝܠܗ ܚܕܟܡܐ ܡܟܟܚ ܠܗ ܓܢܗ ܒܙܘܕܐ. ܝܥܢܝ، ܐܢ ܐܢܬ ܒܪܝܫܐ ܕܠܐ ܐܬܝ ܐܝܟ ܦܪܨܘܦܐ ܡܝܩܪܐ ܣܡܝܪ، ܝܥܢܝ، ܐܝܢܝ ܕܗܘܐ، ܐܢ ܒܪܝܫܐ ܝܠܗ ܒܗܘ ܡܢܕܝ، ܓܪܓ ܡܫܪܐ ܡܢ ܒܝܬܘܬܐ. ܝܥܢܝ، ܒܟܬܝ، ܒܢܬܝ، ܚܬܘܬܝ، ܐܝܓܗ ܕܝܠܗ ܗܘܝܐ ܚܕ ܟܢܘܫܝܐ ܐܬܘܪܝܐ، ܝܥܢܝ، ܓܘ ܚܕ ܓܡܥܬܐ ܐܝܟܐ ܕܗܘܝܐ، ܐܢܐ ܓܪܓ ܐܢܐ ܢܒܠܢ ܡܢܝ ܬܡܐ. ܝܥܢܝ، ܠܐ ܝܠܗ ܣܢܝܩܬܐ ܩܕ ܐܚܢܢ ܟܬܒܚ ܠܗ ܠܚܕ ܠܘܚܐ، ܡܝܬܘ ܒܟܬܬ̈ܐ ܝܢ ܡܝܬܘ ܢܩܒ̈ܐ ܡܢܘܟܘܢ، ܩܕ ܫܡܥܝ ܝܢ ܚܙܝ ܡܘܕܝ ܝܠܗ ܥܒܕܐ. ܝܥܢܝ، ܡܪܕܘܬܐ ܠܐܟܐ ܝܠܗ، ܡܐܟܐ ܡܫܪܝܐ، ܝܥܢܝ، ܗܪ ܡܢ ܒܝܬܘܬܐ ܩܕܡܝܐ. ܘܐܝܟ ܕܝܬ ܒܐܡܪܐ، ܝܥܢܝ، ܐܚܢܢ ܘܥܡ ܕܐܝܢ، ܝܥܢܝ، ܚܘܒܐ ܕܗܘ ܡܢܕܝ. ܝܥܢܝ، ܓܪܓ ܙܪܥܚ ܠܗ ܐܚܢܢ ܚܘܒܐ ܕܐܘܡܬܝܘܬܐ ܓܘܗ، ܪܓܫܐ ܐܘܡܬܢܝܐ ܓܪܓ ܗܘܐ ܠܢ ܩܕ ܐܘܐ ܡܢܕܝ، ܝܥܢܝ، ܝܠܗ ܣܢܕܬܐ، ܡܢ ܣܒܒ ܟܢܘܫܝܐ ܬܟܝܠܐ ܝܠܗ ܥܠ ܐܘܪܙܐ، ܐܝܟ ܕܝܠܗ ܬܟܝܠܐ ܥܠ ܢܩܒܐ. ܝܥܢܝ، ܠܝܬ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ، ܬܪܘܝ ܐܙܠܝ ܒܕܐܝܐ. ܐܝܡܢ ܕܡܛܚ ܠܕܐܝܐ ܫܘܝܐ ܕܬܚܡܢܬܐ ܒܕܐܘܐ ܦܨܠܐ، ܐܝ ܥܕܢܐ ܠܐ ܝܘܚ ܣܢܝܩܐ ܕܥܒܪܚ ܓܘ ܕܐܘܐ ܕܘܪܫܐ. ܝܥܢܝ، ܚܫܒܢ ܒܬ ܐܬܝܐ ܕܘܙ ܘܦܝܫܚ ܡܐܟ ܕܐܢܐ ܥܡ̈ܐ ܡܘܪܕܢܐ ܕܝܘܚ ܒܚܝܐ ܡܢܗ. ܐܝܢܐ ܚܕ ܚܕ ܓܗܐ ܗܪ ܐܢܐ ܐܡܪܢ ܪܒܐ ܓܗ̈ܐ ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ ܕܝܢܐ ܦܠܝܛܐ ܐܢܫ̈ܐ ܕܝܢ ܗܡܫܐ ܡܢܕܝ ܕܝܠܗ ܨܦܝܝ ܘܗܘ ܡܢܕܝ ܕܝܠܗ ܛܒܐ ܘܫܦܝܪܐ ܘܣܩܝܠܐ ܘܕܒܢܐ ܗܝܝܘܬܐ ܐܢܫܝܬܐ، ܘܒܢܐ ܚܕ ܡܪܕܘܬܐ ܐܢܫܝܬܐ، ܝܥܢܝ ܐܝܟ ܥܡܐ ܐܬܘܪܝܐ ܛܠܥܠܢ، ܡܐܟ ܕܐܡܪܝ ܠܐ ܕܒܩܚ ܐܒܕܝ ܓܢܚ ܠܕܐܢ ܩܠܦ̈ܐ ܘܐܢ ܡܢܕܝܢ̈ܐ ܣܦܝܩ̈ܐ ܕܠܝܬ ܠܗ ܟܘ ܝܘܬܪܢܐ ܡܢܗ. ܘܠܗܕܟ ܟܐ ܚܙܚ ܪܒܐ ܟܠܘܬܐ، ܝܥܢܝ، ܝܒܪܝ، ܝܥܢܝ، ܓܘ ܟܢܘܫܝܐ ܐܬܘܪܝܐ ܒܝܢ ܐܬܪ̈ܘܬܐ. ܦܫܡܬܐ ܪܒܐ ܫܪܪܐ ܝܠܗ ܒܪܒܐ ܥܕܢܬ̈ܐ. ܗܕܟ ܝܠܗ. ܘܡܨܚ ܕܐܡܪܚ ܩܕ ܚܕ ܡܢ ܥܠܬ̈ܐ ܕܠܝܬܠܢ ܢܩܒ̈ܐ ܫܪܘܟܐ ܓܘ ܗܕܟܐ ܥܒܕܝܬ̈ܐ، ܗܕܟܐ ܟܫܝܪܘܬܐ، ܩܕ ܠܝܬ ܛܘܦܣܐ، ܠܝܬ ܪܒܐ ܢܩܒ̈ܐ ܦܠܚܐ ܓܘ ܕܗܘ ܚܩܠܐ. ܩܐ ܛܘܦܣܐ ܟܡܐ ܢܩܒ̈ܐ ܐܝܬܠܢ ܦܠܚܐ ܓܘ ܣܦܪܘܬܐ ܐܬܘܪܝܬܐ ܐܕܝܘܡ؟ ܝܥܢܝ ܚܕ ܡܢܝܢܐ ܒܨܘܪܐ ܝܠܗ. ܝܕܥܚ ܪܒܝ ܣܡܝܪ، ܝܥܢܝ ܠܐ ܡܨܚ ܐܡܪܚ ܐܚܢܝ ܟܠ ܢܩܒ̈ܐ ܓܪܓ ܦܠܚܝ ܒܣܦܪܘܬܐ. ܐܝܐ ܠܐ ܡܬܗܘܝܢܬܐ ܝܠܗ. ܐܝܢܐ ܐܢܐ ܚܫܒܢ ܟܠ ܢܩܒܐ، ܟܠ ܫܘܦܐ ܕܝܠܗ، ܐܦܢ ܗܘܝܐ ܝܡܐ ܕܒܝܬܐ، ܡܪܕܘܬܐ ܠܐ ܝܠܗ ܟܠܝܬܐ، ܝܥܢܝ ܐܝܟ ܟܡܐ ܡܨܐ ܗܘ ܐܢܫܐ، ܝܥܢܝ ܟܡܐ ܣܗܕܘܬܐ ܐܝܬ ܠܗ ܝܘܠܦܢܝܐ، ܝܥܢܝ ܒܝܕܥܝܐ ܕܐܟܝ ܝܢ ܩܪܝܐ ܚܕ ܝܘܠܦܢܐ ܥܠܝܐ ܩܕ ܗܘܐ ܐܢܫܐ ܡܘܪܕܢܐ. ܡܪܕܘܬܐ ܡܫܪܝܐ ܒܚܕܟܡܐ ܡܢܕܝܢ̈ܐ ܪܒܐ ܦܫܝܛܐ ܘܪܒܐ ܣܢܝ، ܗܪ ܡܢ ܚܝܘܬܐ ܓܘܢܝܬܐ، ܝܥܢܝ ܕܒܝܬܘܬܐ ܩܕܡܝܐ ܘܒܝܓܗ ܒܝܬܘܬܐ ܒܘܫ ܪܒܬܐ، ܝܥܢܝ ܕܟܠܗ ܒܝܬܘܬܐ ܘܒܝܓܗ ܠܟܢܘܫܝܐ ܘܐܬܪܐ، ܝܥܢܝ ܗܕܟ. ܗܝܓܗ ܐܝܬ ܪܒܐ ܡܢܕܝܢ̈ܐ ܡܢ ܙܥܘܪܘܬܐ، ܝܥܢܝ ܦܝܫܝ ܡܘܠܦܐ. ܝܥܢܝ ܐܟܐ ܐܙܚ مثلا ܠܐܘܪܚܐ ܕܝܡܐ، ܝܡܐ ܐܝܢ ܕܐܟܝ ܕܝܘܚ ܒܐܡܪܐ ܐܝ ܝܠܗ ܡܠܦܢܝܬܐ. ܐܝܡܢ ܕܡܠܦܐ ܠܗ ܒܢܬܐ ܡܢ ܙܥܘܪܘܬܐ، ܩܕ ܠܝܬܢ ܦܘܪܫܘܢܝܐ ܒܝܠܟܝ ܒܝܠ ܐܚܘܢܟܝ، ܝܥܢܝ ܐܢܬܝ ܐܝܟ ܢܩܒܐ ܐܘܢ ܐܝܟ ܐܘܪܙܐ. ܟܠ ܚܕ ܐܝܬܠܗ قدر ܕܓܢܗ، ܟܠ ܚܕ ܐܝܬܠܗ ܫܘܠܐ ܕܓܢܗ، ܟܠ ܚܕ ܐܝܬܠܗ ܫܘܦܐ ܕܓܢܗ، ܝܥܢܝ ܓܘ ܒܝܬܘܬܐ ܩܕܡܝܐ ܘܒܗܝܓܗ ܓܘ ܚܝܘܬܐ ܘܓܘ ܦܘܠܚܢ̈ܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ. ܐܝܓܗ ܡܢ ܗܕܟ ܝܘܢ ܒܐܡܪܐ، ܝܥܢܝ ܠܐ ܝܠܗ ܣܢܝܩܬܐ ܩܕ ܟܠܗ ܗܘܝ ܣܦܪ̈ܐ، ܝܥܢܝ ܣܦܪ̈ܝܬܐ. ܣܦܪܘܬܐ ܝܠܗ ܩܕܡܝܐ ܡܘܗܒܬܐ. ܗܠܒܬ. ܘܝܘܠܦܢܐ، ܝܥܢܝ ܓܘܗ ܓܘܗ، ܝܥܢܝ ܗܝ ܡܘܗܒܬܐ ܠܐ ܦܝܫܐ ܓܡܝܪܬܐ ܐܠܐ ܒܝܘܠܦܢܐ. ܐܝܢܐ ܠܐ ܟܠ ܚܕ ܐܢܫܐ ܡܚܒ ܠܗ، ܝܥܢܝ ܐܢܐ ܡܢܕܝܢ̈ܐ. ܐܝܢܐ ܐܝܐ ܠܐ ܡܟܠܝܐ ܠܘܟ ܩܕ ܐܢܬܝ ܝܘܬ ܚܕ ܦܪܨܘܦܐ ܥܒܘܕܐ، ܗܘܬ ܥܒܘܕܐ ܒܕܗܘ ܫܘܦܐ ܕܝܘܬ، ܝܥܢܝ ܓܘ ܫܘܠܐ، ܣܗܡܐ ܙܘܕܐ، ܝܥܢܝ ܐܝܟ ܢܩܒܐ. ܚܘܫ ܗܘܝܐ ܡܠܦܢܝܬܐ ܓܘ ܡܕܪܫܬܐ. ܚܘܫ ܗܘܝܐ ܝܡܐ ܕܒܝܬܐ، ܐܝܢܐ ܝܡܐ ܛܘܦܣܐ ܕܝܡܬܐ، ܝܥܢܝ ܗܘܝܐ ܩܐ ܒܢܘܢ̈ܐ ܕܝܗ ܘܩܐ ܒܢܬ̈ܐ ܕܝܗ ܓܘ ܒܝܬܐ. ܒܣ ܠܐ ܝܠܗ ܢܝܫܝ ܩܕ ܟܠ ܐܢܝ ܢܩܒ̈ܐ ܕܦܝܫܝ ܣܦܪ̈ܐ ܘܦܝܫܝ ܟܬܘܒ̈ܐ، ܡܕܟܪܘܟܘܢ ܟܠ ܚܕ ܦܪܨܘܦܐ ܐܢ ܗܘܐ ܐܘܪܙܐ ܘܠܐ ܢܩܒܐ، ܠܝܬ ܠܗܘܢ ܗܝ ܡܘܗܒܬܐ ܘܠܝܬ ܠܗܘܢ ܗܝ ܡܨܝܬܐ. ܒܣ ܚܘܒܐ ܕܠܫܢܐ ܘܚܘܒܐ ܕܡܪܕܘܬܐ ܝܠܗ ܐܦ ܩܪܝܬܐ ܕܟܬܒ̈ܐ. ܐܢ ܠܝܬ ܠܢ ܗܘ ܚܘܒܐ ܕܩܪܚ ܟܬܒ̈ܐ، ܝܥܢܝ ܕܗܘܐ ܠܢ ܒܪܩܘܒܠ ܟܠ ܚܕ ܟܬܒܐ ܗܘܐ ܠܢ ܐܡܝ̈ܐ ܕܦܪ̈ܨܘܦܐ ܡܢ ܢܩܒ̈ܐ ܘܐܘܪ̈ܙܐ ܕܐܝܬܢ ܗܘ ܚܘܒܐ ܕܩܪܝ ܠܢ ܟܬܒ̈ܐ، ܘܠܐ ܩܐ ܡܢܝ ܝܢܐ ܒܟܫܐ ܐܢܐ ܟܬܒ̈ܐ ܟܬܝܒ̈ܐ. ܪܒܐ ܕܘܙ ܝܠܗ. ܝܥܢܝ ܐܢܐ ܠܐܟܐ ܐܡܪܢ ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ، ܟܡܐ ܕܝܘܢ ܚܕܘܪܬܐ ܓܘ ܕܐܢܐ ܡܫܝܢܐ ܬܚܘܬ ܐܪܥܐ، ܕܩܪܝ ܠܗ ܡܬܪܘ. ܚܙܝܢ، ܝܥܢܝ ܐܦܢ ܚܙܐ ܠܗ ܠܫܘܠܐ، ܝܢ ܒܕܝܪܐ ܝܠܗ ܡܫܘܠܐ، ܟܟܝܚܐ، ܗܡܫܐ ܟܬܒ̈ܐ، ܣܦܪ ܛܒ̈ܐ، ܠܐ ܝܕܥܢ ܡܘ، ܡܓܠ̈ܐ ܕܒܝܩܐ ܝܠܗ ܒܐܝܕܗ ܐܢ ܐܢܫ̈ܐ ܓܘ ܕܗܝ ܟܠܝܬܐ ܕܐܢ ܪܦܦܐ ܝܠܗ، ܝܥܢܝ ܗܠ ܕܡܛܐ ܠܒܝܬܗ، ܝܢ ܠܫܘܠܐ ܕܝܗ ܒܩܪܝܐ. ܐܢܐ ܥܝܕ̈ܐ، ܐܢܐ ܕܝܠܝܬ̈ܐ ܐܡܪܐ، ܝܥܢܝ ܐܢܐ ܚܕ ܡܢܕܝ ܛܒܐ ܝܠܗ. ܩܡܘ ܐܝܓܗ ܕܝܘܚ ܐܬܝܐ ܐܚܢܢ ܠܐܟܐ، ܠܕܐܢܐ ܐܬܪ̈ܘܬܐ ܠܐ ܝܘܚ ܒܝܠܦܐ ܗܕܟܐ ܡܢܕܝܢ̈ܐ؟ ܩܡܘ ܠܝܬ ܠܢ ܚܘܒܐ ܕܩܪܝܬܐ ܕܟܬܒ̈ܐ ܒܐܝܢܝ ܠܫܢܐ، ܩܕܡ ܕܥܒܪܚ ܓܘ ܠܫܢܢ؟ ܗܠܒܬ ܐܚܢܢ، ܝܥܢܝ ܐܢ ܐܬܚ ܠܫܪܝܪܘܬܐ، ܝܢ ܫܪܪܐ، ܝܠܦܬܐ ܕܠܫܢܐ ܐܬܘܪܝܐ، ܝܥܢܝ ܐܝܟ ܐܬܘܪܝܐ، ܠܫܢܐ ܕܐܘܡܬܐ. ܟܠ ܐܘܡܬܐ ܠܫܢܐ ܕܝܗ ܐܝܩܪܐ ܕܝܗ ܝܠܗ، ܝܥܢܝ ܩܕܡܝܐ. ܐܝܢܐ ܐܚܢܢ ܐܡܪܚ ܐܬܘܪܝܐ ܝܘܚ ܘܐܝܩܪܐ ܡܢ ܓܢܢ ܐܝܟ ܐܬܘܪܝܐ، ܩܕܡܝܐ ܐܡܪܢ ܗܝܘ ܠܫܢܘܟ ܟܡܐ ܝܠܗ. ܠܐ ܝܠܗ ܐܚܟܝ ܐܝ ܕܡܨܘܬܬ ܠܗ. ܟܡܐ ܡܨܬ ܐܢܬܝ ܡܦܠܚܬ ܠܗ ܗܘ ܠܫܢܐ ܒܩܪܝܐ، ܒܟܬܒܐ، ܒܡܠܦܬܐ، ܩܐ ܝܠܘܟ، ܩܐ ܕܐܢܝ ܕܐܬܝ ܡܢ ܒܬܪ ܡܢܘܟ، ܝܥܢܝ ܐܝܩܪܐ ܡܐܝܟܐ ܡܫܪܐ ܡܢ ܠܐܟܐ. ܐܝܓܗ ܐܢܐ ܡܢܕܝܢ̈ܐ، ܝܥܢܝ ܡܚܒܬܐ ܕܟܬܒܐ ܘܡܚܒܬܐ ܕܠܫܢܐ ܘܡܚܒܬܐ ܕܩܪܝܢܐ ܘܒܟܠ ܕܝܟܐ، ܝܥܢܝ ܠܐܟܐ ܒܢܬ ܠܗ ܡܪܕܘܬܐ. ܠܐܟܐ ܒܢܝܐ ܡܪܕܘܬܐ، ܡܐܟܐ ܡܫܪܝܐ ܡܪܕܘܬܐ. ܐܢ ܐܚܢܢ ܒܥܝܚ ܦܝܫܚ ܚܫܝܒ̈ܐ ܐܝܟ ܐܘܡܬܐ ܡܘܪܕܢܬܐ، ܓܪܓ ܐܗܐ ܚܘܒܐ ܗܘܐ ܙܪܝܥܐ ܓܘܢ. ܘܐܝܐ ܐܢܐ ܟܠ ܥܕܢܐ ܐܙܠܢ ܘܐܬܝܢ ܘܐܡܪܢ، ܗܪ ܡܢ ܒܝܬܘܬܐ ܡܫܪܝܐ، ܝܥܢܝ ܚܘܒܐ ܕܡܪܕܘܬܐ ܡܢ ܬܡܐ ܡܫܪܝܐ، ܡܢ ܒܒܐ ܘܝܡܐ ܩܐ ܒܢܘܢ̈ܐ ܙܥܘܪ̈ܐ، ܕܩܝܡܝ ܐܢܝ ܘܝܥܢܝ ܓܘ ܝܘܠܦܢܐ ܘܓܘ ܕܗܝ ܡܪܕܘܬܐ ܘܒܬ ܐܙܠܝ ܠܩܕܡܐ ܘܡܢܬܝܬܐ. ܛܠܒܘܢ ܪܒܐ ܦܚܠܬܐ ܕܥܒܝܪܗ ܒܘܩܪܝ ܣܗܡܐ ܙܘܕܐ ܓܘ ܓܓܠܬ ܐܘܪܙܐ ܘܢܩܒܐ، ܣܒܒ ܐܚܢܝ ܡܐܟ ܕܝܘܚ ܒܐܡܪܐ ܚܕ ܡܪܥܐ ܝܠܗ ܓܘܢ ܡܢ ܡܕܢܚܐ ܘܐܗܐ ܡܪܥܐ ܓܪܓ ܒܣܡܚ ܠܗ. ܘܠܐ ܕܒܥܝ ܒܘܣܡܐ ܒܥܕܢܐ ܩܘܪܒܐ، ܣܒܒ ܐܝ ܐܘܡܬܐ، ܐܘ ܟܢܘܫܝܐ ܕܠܐ ܝܠܗ ܡܦܠܘܚܐ ܟܠ ܚܝܠܗ، ܐܘܪܙܐ ܘܢܩܒܐ، ܠܐ ܦܐܫ ܡܢܕܝ ܒܢܝܐ ܒܣ ܠܐܘܪܙܐ ܝܢ ܠܢܩܒܐ، ܡܥܢܝܐ ܦܠܓܐ ܕܐܗܐ ܟܢܘܫܝܐ ܝܠܗ ܦܠܚܐ. ܘܐܦ ܐܚܢܢ ܘܡܪܕܘܬܢ، ܝܥܢܝ ܠܫܢܝܬܐ ܐܢܫ̈ܐ ܕܝܕܥܝ ܕܩܪܝ ܠܫܢܐ ܓܘ ܐܘܡܬܢ ܐܬܘܪܝܬܐ ܒܨܘܪܐ ܝܠܗ. ܘܐܢ ܦܠܓܐ ܕܐܗܐ ܟܢܘܫܝܐ ܠܐ ܡܣܝܡ ܒܠܐ، ܪܒܐ ܚܘܣܪܢܐ ܓܘܪܐ ܝܠܗ. ܐܚܢܝ ܩܐ ܟܠܢ ܐܘܪܙܐ ܘܢܩܒܐ، ܒܣ ܦܪܝܫܐܝܬ ܐܢܐ ܢܝܫܝ ܐܟܐ ܝܠܗ ܩܕ ܪܒܝܬܐ ܣܘܙܢ ܝܠܗ ܚܕ ܛܘܦܣܐ ܩܐ ܟܠ ܢܩܒܐ ܕܐܝܬ ܠܗ ܚܘܒܐ ܘܩܕ ܫܩܠܐ ܠܒܝܒܘܬܐ، ܐܢ ܟܬܒܬܐ ܕܣܦܪ̈ܐ، ܐܢ ܡܫܚܬܐ ܘܐܢ ܩܪܝܢܐ، ܝܥܢܝ ܐܢܫܐ ܩܪܐ ܠܐ ܝܠܗ ܡܐܟ ܕܐܡܝܪܢ ܩܕ ܟܠ ܚܕ ܐܢܫܐ ܐܝܬ ܠܗ ܡܨܝܬܐ، ܡܘܗܒܬܐ ܝܢ ܐܝ ܡܨܝܬܐ، ܐܝܢܐ ܡܢ ܡܦܠܚܬܐ، ܡܢ ܩܪܝܢܐ، ܐܢܫܐ ܠܐ ܫܒܪ ܚܕ ܪܫܐ، ܠܐ ܕܣܩ ܐܢܫܐ ܒܕܪܓܐ ܚܕ ܒܚܕ. ܗܝܓܗ ܡܢ ܗܕܟ ܐܢܫܐ ܡܢ ܫܪܐ ܡܢ ܩܪܝܢܐ ܘܩܪܐ ܟܬܒ̈ܐ، ܟܬܒ̈ܐ ܦܪ̈ܝܫܐ، ܡܠܘܐ̈ܐ ܦܪ̈ܝܫܐ ܒܘܬ ܥܠܬ̈ܐ ܦܪ̈ܝܫܐ ܩܕ ܩܢܐ ܐܢܫܐ ܚܕ ܝܘܠܦܢܐ ܡܚܕ ܐܡܪܬ ܪܘܝܚܐ، ܩܕ ܡܨܐ ܒܢܐ ܥܠ ܕܗܘ ܝܘܠܦܢܐ ܪܘܝܚܐ. ܐܝܢܐ ܡܚܕ ܐܡܪܐ ܠܐ ܝܢܐ ܟܠܝܗܝ، ܐܢ ܩܪܚ ܟܠܗ ܠܫܢ̈ܐ ܕܕܘܢܝܐ، ܡܨܬ ܐܡܪܚ ܩܐ ܟܠ ܟܬܒܐ ܕܐܠܦ̈ܐ ܕܐܢܫ̈ܐ ܩܪܝܢ̈ܐ. ܐܦ ܐܚܢܝ ܓܘ ܐܘܡܬܢ ܣܢܝܩܬܐ ܝܠܗ ܕܗܘܐ ܠܢ ܗܕܟܐ. ܦܚܠܬܐ ܪܒܐ ܦܠܛ ܠܢ ܡܘܐ، ܒܣ ܐܗܐ ܣܢܝܩܘܬܐ ܗܘܐ، ܣܒܒ ܡܚܕ ܐܡܪܢ ܐܚܢܢ ܣܢܝܩܐ ܝܘܚ ܕܕܪܫܚ ܚܕ ܡܢܕܝܢ̈ܐ، ܘܐܚܢܢ ܠܐ ܝܘܚ، ܐܠܐ ܡܪܥܐ ܕܓܢܢ ܝܠܗ ܘܡܓܪܘܒܚ ܩܕ ܐܗܐ ܡܪܥܐ ܕܓܢܢ ܪܒܐ ܕܘܙ ܝܬ، ܐܝܟ ܐܘܡܬܐ ܩܕ ܐܙܠܚ ܠܩܕܡܐ ܘܗܘܐ ܠܢ ܕܥܬܝܕ ܒܣܝܡܐ. ܚܫܒܢ ܟܠܗ ܐܘܠܨܢ̈ܐ ܕܐܝܬܢ ܓܘܢ، ܟܠܗ ܥܝܒ̈ܐ ܕܐܝܬܢ ܓܘܢ، ܟܠܗ، ܡܐܟ ܕܐܡܪܚ، ܚܠܛܐ ܕܝܠܗ ܗܘܝܐ، ܝܥܢܝ ܐܢ ܓܘ تاريخ ܕܝܢ، ܝܢ ܓܘ ܡܙܠܬܐ ܕܐܘܡܬܐ، ܝܥܢܝ ܡܢ ܙܒܢܐ ܘܗܠ ܐܕܝܘܡ ܝܘܡܐ، ܟܠܗ ܓܪܓ ܦܝܫܝ ܡܗܘܓܝܐ. ܘܠܐ ܝܠܗ ܥܝܒܐ، ܝܥܢܝ ܐܢ ܐܡܪܚ ܦܠܢ ܕܘܟܬܐ ܝܠܗ ܓܠܛܐ، ܐܝܢܐ ܓܪܓ ܗܘ ܓܠܛܐ ܓܪܓ ܝܕܥܚ ܕܐܟܝ ܡܕܪܣܚ ܠܗ، ܩܕ ܗܘܐ ܠܢ ܕܥܬܝܕ ܒܣܝܡܐ، ܩܕ ܗܘܚ ܗܝ ܐܘܡܬܐ ܟܠܢ ܗܘܚ ܚܩܪܐ ܘܙܡܪܐ ܒܕܝܗ، ܝܥܢܝ ܕܗܘܚ ܗܝ ܐܘܡܬܐ ܚܫܚܬܐ. ܒܣܡܬܐ. ܚܝܬ.